အားလုံးပဲမင်္ဂလာပါယနေ့သာသနာတော်နှစ်2565ဩဇာတက္ကရီ1383ဝါကောင်းလာဇန်8ရက်ခရစ်နှစ်2021ဩဂုတ်လ15ရက်တနင်္ဂနွေနေ့နန္နခင်းကာလဖြစ်ပါတယ်ရန်ကုန်တဲ့ဒေသကြီးဗဟန်းမြို့နယ်ရေသာရှိရက်ွယ်နန်းတော်လန်းကျေးဇူးတော်ရှင်တိပိဋကရောဆရာတော်ဘုရားကြီးတရင်သုံး၍စီမံအုပ်ချုပ်တော်မူရာမဟာဝိသရောင်ကျောင်းထက်ကြီးအတွင်းမှာယနေ့အရုံစွမ်းဆက်ကပ်လှူဒန်းကြတဲ့ကုသိုလ်ရှင်တွေကတော့ပဇွန်တောင်မဟာတုခလမ်းမှာနေထိုင်ကြတဲ့ဦးသေးဝင်းဒေါ်ရင်ရင်မြင့်မိသားစုတို့ဖြစ်ကြပါတယ်အကြောင်းပြုတာကတော့ဦးသေးဝင်းရဲ့မွေးနေ့နဲ့မြေယွန်းဝတီလင်းမွေးနေ့ဖြစ်ပါတယ်ကေရနာမည်ရတာအထူးထူးဆန်းဆန်းနေပဲမြေကယွန်းဝတီလင်းနဲ့အဲဝတီပါတော့မိန်ကလေးဖြစ်တော့ပါတယ်အဲ့တော့ဦးသေးဝင်းဒေါ်ရင်မြတ်မိသားစုတို့ကဦးသေးဝင်းမွေးနေ့နဲ့မွေးနေ့နဲ့မြေယွန်းဝတီလင်းယွန်းဝတီလင်းမွေးနေ့ဖြစ်ပါတယ်အဲနေစွမ်းကတော့အလုံးမျိုးနယ်ကဦးဖေသက်ညွန့်သောခင်တန်းဆွေသမိမတ်ဤခိုင်တမောင်မြက်ခန့်မြေမတ်ခိုင်ဝင်းသူမိသားစုတို့ဖြစ်ကြပါတယ်အကြောင်းပြုတာကတော့မောင်မြက်ခန့်ရဲ့မွေးနေ့ကုသိုလ်ပါတဲ့ဒါနေ့စွန်းကလည်းဒါမွေးနေ့ကုသိုလ်ပါပဲဦးဖေသက်ညွန့်သောခင်တန်းဆွေသမီးမအီခိုင်တမောင်မြက်ခန့်မြေမတ်ခိုင်ဝင်းသူအလုံးမျိုးနဲ့မောင်မြက်ခန့်ရဲ့မွေးနေ့တဲ့အဲအဲ့ဒါလိုအာယုံဆုံးကလည်းအဲမြေအဖိုးရဲ့မွေးနေ့ပေါ့အဲနေခင်ကလည်းအဲဥပိသညွန်တို့ကတာမွေးနေ့ပေါ့နော်အဲ့တော့ဒီနေ့ဘုန်းကြီးတို့ကျေးဇူးတော်ရှင်တိပိဋကရောဆရာတော်ကြီးနဲ့ကျောင်းတိုင်းတန်ခါကိုစားပေါ့နော်အဲမင်းဒီအနုမောဒနာအဲတရားစကားလေးနည်းနည်းဘုန်းကြီးတို့ပြောပါဘောပြောတဲ့အခါကျတော့ဟိုတရားဆိုတာကတော့ဟိုဘယ်လိုခေါ်မလဲအရေးပေါ်ထပြီးတော့ဆွဲပြီးတော့အဲယူလို့ရတဲ့ဟာတော့မဟုတ်ဘူးကြိုတင်ပြီးတော့အဲသင်ကြားသင်ယူနာယူလေ့ကျင့်တော့အဲ့လိုလေ့ကျင့်ထားရတဲ့တရားဟာငါအခုနည်းနည်းလေးစိတ်ညစ်တယ်ကွာအဲ့စိတ်ညစ်ပြောက်တဲ့တရားရှာသမအောင်ရှာသမအောင်အိမ်ထဲမှာလည်းရှာလို့လဲမရဘူးဟာငါအခုတော့အဲမိဘကိုပြုစုခြင်းတဲ့စိတ်လေးပေါက်လာပြီမိဘကိုပြုစုဖို့ဆိုရင်မိဘကျေးဇူးတွေကဘာတွေလဲအရှာကြသမအောင်မိဘကျေးဇူးလေးတွေအဲဒီလိုမျိုးတွေအဲဟိုလိုက်ရှာအဲဒီလိုက်ရှာအဲ့လိုမျိုးဒီအလိုရှိကမှထပြီးတော့အဲရှာရတဲ့အရာမဟုတ်ဘူးကြံတဲ့အရာတွေကတော့အဲဖက်နှက်လိုချင်ဖက်နှက်ရှာအင်ကြီးလိုချင်အင်ကြီးရှာဒီနားရှာမတွေ့ဆိုင်သွားဝယ်ပေါ့ဟဲ့အဲဒီလိုမျိုးနဲ့သွားအဲရှာလို့ရတယ်ပေါ့အဲလိုမှထရှာလို့ရအလိုရှိမှထရှာလို့ရဒီတရားတော်ကြတော့အဲ့ဒါတို့အလိုရှိမှထရှာရင်တော့ဘာတော့ရမလဲဆိုတော့သရုပ်တော်ရမှာပေါ့နော်မိဘကျင်းဖို့ဆိုတာသိရင်ထရှာရင်သရုပ်ရလိမ့်မယ်။ဟာကျန်တဲ့အရာတွေလည်းပဲထရှာရင်သရုပ်အရေးအတွက်အဲဒီလိုဟာတွေတော့ရ။ဒါမှလို့ကျင့်စဉ်အပြင်ကျင့်ထားတဲ့အလုစခန်းဆိုတာတော့မရဘူး။အလုစခန်းဆိုတာကတော့ကြိုတင်ပြီးတော့မှဟုတ်ဒါကျင့်ထားရတာ။အဲ့ဒီကျင့်ထားတဲ့အတွက်ကြောင့်လည်းပဲတရားဟာအာကိုရာဖြစ်သွားတာ။အဲတရုတ်ကဘာမှလုံးလုံးမဖြစ်ဘူး။အဲအာထုတ်ထားတဲ့ဒီလုပ်ငန်းစဉ်အဲအလုတ်ကသားလည်းဒါတကယ်အာကိုရာ။နော်။ဟိုဘယ်လိုခေါ်မလဲ။လိုရာအကျိုးကိုပေးတယ်ဆိုတာသူ့ရဲ့အာထုတ်ထားမှုအပေါ်မှာပဲအဲမူတည်ပြီးတော့အဲလိုရာအကျိုးကိုပေးတာ။နော်။အဲဘေးရန်အန္တရာယ်တွေကြုံလာပြီပေါ့။ဘေးရန်အန္တရာယ်တွေကြုံလာပြီ။အဲဒီခါကြလို့ရှိရင်ကို့မှာအဲ
你检查的对呀，没事不说的，哎，都快要皮。我培养的来讲，都快要大概等有，哎，比方说现在，教路都快要大概等有，哎，一头没有不呢，他都快的是啦，培养慢慢的一般呢，哎，啊，起码有，哎，都快的是他要来得的，他要么就朋友罗的，对呀，那不在那路线。就准备着，离了他也没，等有他也没，的阿头查不落来。后来也没落朋友多，今天着他等有在他包里呢。朋友多过来，那龙等在他包里，等有在他包里呢呗。多加煎熬，煎熟里面打理朋友多呢呢，水女比着，也会起码的。啊，比如你这个，你这样好呀，这类说呀，苦干了个，不比着苦，多干也免了，免了俺那边，多干的免的不？他要么说，这里多干的也要，朋友说他，你俩在那哈里个，你俩呀，就这样比着阿头在那哈里个阿头呀，这个第一家多干的。是的呀，阿婆的，年多些嘛嘞，所以呢，多加年年，特地不谈，出来再买茶泡尿喽。的，特地不谈的呀，老高呢，多加年长的呀，他们少。啊，特地不谈老高呢，多加年长的呀，他们少。大家嘛喽，特地不谈的呀呢，这个阿土他呢，咪所以呢，要干嘛？他高中多加年长嘛呗。阿耀老师说：“阿龙对他来讲，你说皮阿爷，他离不长的呀，阿娘妈古巴古，他当然会多提呀，多加不离提话，啊，多加不离提话呢，他妈的个妈呀！你多加的，我得给年纪来那个咯，他离不长的呀，那不呢？他还说什么什么？他老表路呀了，咱们路跑一路的对，挨得老提，啊，哦。”这个多加哦，年边奶奶，这里不谈的呀的，没见奶奶不说人好嘛？这下的多加年养里的个，朋友都等有他们说人，他还来呗？这个多加不里呢？中哪的看嘛年长呗？还有呢，说到的，这呀哪呀的，就里的嘛是的哩。มาจับบูดาวจ้าเลยจับบูเรหาริยาปูบิโรเซนเจตัวเลยนาคุยโยมาตันยารีเปียกตัวเลยนาอายุสารีอตุยขอรีตาเปียกมันตัวเลยนาบาจูเลยสิจิเลนตัวเลยก็เนาะสิจิเลนตัวเลยจูริยาเลยสิแต่ยามาลูตาพงศ์ยูจูดินบิโรมาตาริฮะเตียูท่าเตมาเลยนาโฮพงศ์ยูเมงลาติยาบ่เนาะเมงลาเดียเรามาเลยจูเมงลาเรามาที่บาบาเลยสุดพุทธะตาโลกะเทมิฮีแล้วก็เรื่องเดียรีเนี่ยด้วยเรื่องขามาพุทธะตาโลกะเทมิสิ่งใดยะตานักกันปฏิที่มาตรงโลภูขณะยิ่งสิ่งอาตโตกันที่ส่วนตโตการีตาเย็นเนี่ยเจ้าเมงลาต้องเจอตัวมาอัตโตทายรู้ไหมชาวนาหรือปัญญาชีพชาวนาหรือที่เจ้าที่อาริบอกอาตอกันวิริยะเนี่ยถ้าวิริยะเราถ้ากิเลสอะไรเนี่ยน่าจะท้าบาร์แล้วเนาะเขมันถ้าในบางที่เจสุบิวราบอกถ้าเรามาดูตอกาหารูไรเนี่ยยันนี่เนี่ยเดียรูไรเนี่ยอันเนี่ยเนี่ยอันเนี้ยตอกาอย่าพูดอะไรไปโอ้กิเลสอะไรสักตอกาสิเลยโอ้ไม่เก่งสักกะเลียสักตัวก้าสีเนาะแต่ไม่เปลี่ยนแปลงเลยนะตัวก้าสีมันไม่ตียาละเนาะเทียนชาเนี่ยละเนาะตัวมาพาเลยสวยงามสักเลียดปูบานสักเลียดดาลีดีสีละแต่ยามเราตัวก้าเนี่ยเอาจันทร์สาวนี่ไหมตัวก้าเนี่ยเอาจันทร์สาวนี่ไหมพออยู่ดีแต่ชั่วหายจ้าดอกสาบีพุทธานี่เนี่ยลีลาบีโรเต็งยุทธาตัวการเงินอ่ะแต
တချို့ ਆ ကြတော့အဲ့လိုမဟုတ်ဘူးဒီသင်ယူထားတဲ့ဒီအပြင်ဘက်ကဟာတယ်မဟုတ်ဘဲနဲ့ကိုယ့်ရဲ့အတွေ့အကြုံပေါ့ကိုယ့်ရဲ့အတွေ့အကြုံကနေပဲနှလုံးသွင်းလေးတွေအဲ့ဒီချိန်ခါမှာအဲမှန်မှန်ကန်ကန်နှလုံးသွင်းလိုက်တဲ့အတွက်တောကမီလေးတွေညှိသွားတာတောကဘေးလေးတွေကျင်းသွားတာတောကဆိုတာအားလုံးသိတာပဲစိုးရိမ်တာစိုးရိမ်တာအာတောကဆိုတာမစိုးရိမ်ဘူးတောကဆိုတာစိုးရိမ်တာအိုးဘုန်းကြီးတို့ဟိတောပရိသာဆိုတဲ့ဒီနိတိကျမ်းတစ်ခုမှာပေါ့နော်ဘာရေးထားတော့ဆိုတော့အမြဲတမ်းဆင်းရဲနေရတဲ့ပုဂ္ဂိုလ်6ဦးရှိတယ်အမြဲတမ်းဆင်းရဲနေရတယ်ဆိုတဲ့ဟိုဟာသူဟာတောကရောက်နေတယ်ပူပန်နေရတယ်လို့အဓိပ္ပာယ်ရတာပေါ့နော်အဲ့တော့အမြဲတမ်းဆင်းရဲနေရတဲ့လူ6ဦးကဘာတွေလဲဆိုတော့အဋ္ဌိတယီတုတန်တုတ်ထောကောရဏောနိစ္စသင်္ကိတောပရဘာဇောပစီဝီစာဆလီတိဒုက္ခပါကိနောတဲ့ဒါဟိတောပရိသာပြောအဋ္ဌိတဲ့သူတို့ဘာတို့ကောင်းစားတာကိုမနာလို့ဟိတ်စိတ်မသာညာအိတ်တာဝါထုညူဆူလေးရှိတော်သူတဲ့အဲ့ဒါအိတ်တာတွေသူများကြီးပွားချမ်းသာတာကိုမနာလိုစိတ်အားကြီးတဲ့လူတွေဟာလေအဲ့ဒါတောကအများဆုံးပုဂ္ဂိုလ်တွေပဲအခုလိုက်ကြည့်လို့ရှိရင်အဲ့မနာလိုတာကနေပြီးတော့ပဲဇလန်းတွေစကုန်နော်ဒီတရားမင်းလျှောက်တဲ့ထဲလေပါတယ်လို့ပေါ့ဗျာချမ်းချမ်းသာသာနေရှင်ရဲ့တဲ့နဲ့ဘာဖြစ်လို့မချမ်းမသာဖြစ်နေရလဲဆိုတော့အဲ့ဣဒ္ဓတရားတွေပဲမနာလိုတာပေါ့ဣဒ္ဓီစာသူတော်ဘာတို့ကောင်းစားသည်ကိုမနာလိုဟိတ်စိတ်မသာညာဣဒ္ဓာဘွားသူညူဆူလေးရှိသူတဲ့အဲ့ဒီမနာလိုတဲ့ဣဒ္ဓာကင်းစာရှိရတယ်အဘိဓာကင်းဣဒ္ဓာရှင်းတယ်ဆိုတာသူများစီစိတ်မတရားလိုခြင်းဓာတ်တွေသူများကြီးပွားချမ်းသာတာကိုမနာလိုဖြစ်နေတာတွေအဲ့ဓာတွေလျှော့ချရအဲ့ဒါတော့ကငြိမ်းချမ်းတရားပဲဒါဆေးထတော့လို့မရဘူးဆိုင်သွားဝယ်လို့လည်းမရဘူးကိုယ်တိုင်ကျင့်အဲ့ဒါကိုရှော့ချအခုလောကမှာနေရာတွေလှုပ်တယ်ဆိုတာတွေကအဲ့ဒါမနာလို့စိတ်တင်တယ်ပဲတချို့ဘာတော့အရက်ထဲပြောတယ်မလားဗာလဲမစားရတဲ့အမဲသဲနဲ့ပက်မယ်ဆိုတာညဒီလိုမျိုးတွေနော်အဲဘာတော့ရှင်ပြင်းမလို့ရရင်ပမကြီးထိုးဖောက်မယ်ဆိုတာမသိဘူးအဲဒီလိုမျိုးတွေပေါ့နော်အဲ့ဒါတွေကမနာလို့စိတ်အဲ့မနာလိုစိတ်ကတိကျဆောင်အဲ့အဲ့မနာလိုစိတ်ဖြစ်နေတဲ့လူဟာအမြဲဆင်းရဲနေရသူပဲအဲ့ဒီနောက်ဒဲကြီးဒုက္ခပွားများသူတစ်ပါးကိုထောက်ထားငဲ့ညာမြင်ရရာ၌ကျင်နာတနာလေးရှိသူတွေးရတနာတယ်လူကလည်းဒုက္ခရောက်တာပဲအဲ့ဒါတချို့တခါမှကြီးတွေးတယ်အိုးအကုန်လိုက်တနာနေတာကြောင်းတွေးကြောင်းတနာခွေးတွေးခွေးတနာလူတွေးလူတနာသူမတနာတဲ့လူမရှိဘူးတနာတာတွေကများလွန်းအဲတဏှာဓာတ်တွေမြင်ရတာနဲ့ဒုက္ခတွေမြင်ရတာကရုဏာဆိုတာနော်တခါတည်းဟန်ကြတော့ကရုဏာဘက်ကနေတောကဘက်ရောက်သွားတာနော်ဒါကြောင့်တွေးရတယ်တဏှာနေတာလည်းဟိုရေစကားရှိတာပဲအဲမကယ်နိုင်မတွေ့နဲ့ဆိုမကယ်နိုင်မတွေ့နဲ့အဲမကယ်နိုင်မဲ့လျှောက်တွေ့အလုတ်ကိုရှုံအဲအဲ့ဒါဒါကြောင့်ဒကြီးစဒုက္ခပွားများသူတို့ဘာကိုထောက်ထားငဲ့ညာမြင်ရရ၌ကျင်နာတနာလေးရှိသူတွေ့ရမြင်ရတနာနေလဲပြီးမှာမဟုတ်တော့ဒါဘုရားအလောင်းဆွနေတာတော့မှဘုရားအလောင်းတော့အကုန်ကဲနေတာမဟုတ်ဘူးเนาะတရားမလို့နံပါတ်1တွေ့ရတနာနေတဲ့ပုဂ္ဂိုလ်နံပါတ်3တုထိုမတပါအတန်တုထောစာယထာလာဘယတမြဖြင့်စိတ်ကမပိုင်ရာတိုင်းမချွင်တင်းမတိမ်ပဲမယောင်ရဲနိုင်တော့သူ၎င်းဟုတ်တယ်အဲ့ဒါအတန်တုထာဆိုတာမင်္ဂလာတရားတွေပြောရင်တန်တုတ်ထီပေါ့ရောင်ရဲစိတ်ဟာချမ်းသာကြောင်းအဲ့ဒါပဲမရောင်ရဲတာဟာဆင်းရဲကြောင်းတောကများကြောင်းအခုတန်နေတယ်ဆိုတဲ့လူတွေကမရောင်ရဲနေလို့တန်နေရတာလေမရောင်ရဲဘူးဓိဋ္ဌိပို့ပြီးတော့ချဲ့ထွင်ကြတာပေါ့စီစဉ်ဆိုလဲစီစဉ်အာနာဆိုလဲအာနာကြောစောမှုဆိုလဲကြောစောမှုသူ့အလိုတွေမပြည့်နိုင်အလိုမပြည့်နိုင်အဲ့ဒါနေပြီးတော့အတက်ကြတော့တာခိုးတယ်ဆိုတာလည်းရှင်းပြောမရောင်ရဲနဲ့လို့ခိုးတာပဲအဲသူများတာမယာစော်ကားတဲ့ကောင်တွေကလည်းအဲ့ဒါရှင်းရှင်းပြောရင်မရောင်ရဲလို့ပြမနေရတာနော်အတန်တုတ်သောစယထာလာဘယတမြဖြင့်စိတ်ကမပိုင်ရာတိုင်းမချွင်တင်းမတိမ်ပဲမရောင်ရဲနိုင်တော့သူတဲ့ရောင်ရဲစိတ်ဟာချမ်းသာကြောင်နောက်ပြီးတော့မှဘုန်းကြီးတို့တေမိယဇာလေးနည်းနည်းယူပြောပါအဲ့ဒီရောင်ရဲစိတ်နဲ့ပတ်သက်
ตามยศเสียนี่อะไรดูชาวอู่รบย้อนไล่ตาเนี่ยอภิญญาอาภิญญ์เจียนอันนี้ฉันตานี่อะไรดูชาวอู่รบเลยได้ไปยาตัวเลยเนาะก็จะโน้ซะยันทางก็จะดอดาอันนี้ช่องช่องชุดได้ดูเนี่ยดอดาอาศัยได้รู้อะไรเอร่าอันนี้ส่วนบุปผาเนี่ยละแต่ช่วยเด็กอายุดีตัวยาดอดาชุดแต่ช่วยเด็กมาอายุดีโอ้ช่วยสิยากันเนี่ยช่วยไล่ตากันยามยาเอ๊ะการเรื่องหูตัวเรื่องเนาะ ตีลีวูขาดเลยจีบุญยิ่งเช่เอ้ออะไรนี่บิดอ่ะก็รู้ขาดเลยตกกับพี่จ้าส่วนผู้บรรยายแล้วดูว่าเนาะก็ถ้าดูว่ามีท้องยองชดอะไรเสียใจไหมอ๋อโอ้แต่ขาดเดียวตัวเองมันดูว่าจีเลยเอาไปเลยจุนเลยจุนจัดเลยอะไรตุ้มเป็นสารนี่เลยเช่ ตัวไม่มาเลยตีท่าเลยไงเอาอย่าตัวได้เลยจีเลยเนาะยนต์ยาด้วยเนี่ยยนต์ไอ้บอดตัวได้จีเลยกูแล้วตัวทำไมสาบิสุดตีชาตีท่าแล้วจะไปมวยลีบาลีเดี๋ยวมาเจ้าของรัวเจ้าเนาะป้าช่างแล้วตัวได้เนี่ยจะตัวไม่ตัวจะทำไมสาบุญยันท่าเราอยากจะทำไมสาเนี่ยเช่ก็อะไรสุดรอดหาตีได้ไหมตัวเองอะตัวทำไมสาเนี่ยเช่มาขาดเลยโดยกว่าไม่ทำไมสาเราด้วย ฮะไม่มาเลยเลี้ยงเราสบายมือมีอะไรด้วยหรือเปล่าไม่เอาด้วยหรือเปล่าเนี่ยสิแบบพาไปด้วยหรือเปล่าพาไปเลยหรือเปล่าไม่มาเจ้าอุลากว่าหัวแบบมาแล้วมัวคุยในกองไก่นะไม่เจ้าอุลาเลยคุยกันอะไรภาษาเนาะเออพอยูดูโตจ้าเราไปรู้เลยสุดแล้วตู้เอียนอะไรจีอะไรอยู่ว่าสันนาอิมเชื่อไปเลยพอยูดูเอียนน้องอ่ะอยู่อะไรมาเอียนามาท้าเจ้าเอียนามาท้าไปเนี่ยอยู่แบบเบ็ดเบ็ดอ่ะ พ่อแค่นี้ไปเลยลีจีตัวอะไรขอดเอาไปเนาะเอ้ยชอบยังไม่ตัวอะไรเอ้ยตัวชุดองยาเลยตัวอะไรลูซี่ชูชูชูรัวอะไรไปเลยเอ้ยเราคุยดีอะลูดีตัวอะไรเอ้ยน่าเอ้ยซาจ่าไก่จะลุกมาบ่ไม่มาเจ้าอุลากว่าเลยฮะโอ้คุยในของไก่น่ะคุยในของไก่จะไปเลยฮะเดี๋ยวเราลองไก่นี่ไปสุดเดียวเอ้ยน่าลุกแล้วพี่มาบอกว่าเลยเจ๊จีเดาว่าเอ้ยน่าป่าท่าเนี่ยฮะลุกแล้วมาดีชาบุเขาแล้วมาบอกแล้วมาดู เอ้าที่อันนี้ทำให้เราไว้กูสิตัวนี่ละเกลือนๆเลยนี่สาดิ่งกี่ดอกอ่ะมุกเกี่ยวหูดำยานเนี่ยตอนนี้ยามาเกี่ยวมาจีอเมียชิดอดูจีเลยว่าไอ้นาอุซานี่ละลู่ไอ้นาอุซานี่ละคุณก็ของใครนี่ละตุ้มยานอะไรมั้วเดี๋ยวก็อภิไอ้นามาหรอหน้ากองใครนี่อะไรลู่นั่นเลยลาบอยู่ละมั้วโอเคนี่สาดิ่งกี่ดอกเลยดุยยาโยมานี่ละดุยยาโยมานี่ละ อ่ะมุกเกี่ยวหูดำยานะตอนนี้ยามาเกี่ยวมาจีอเมียชิดอดูนี่อะไรก็ยูมานี่เลยลุงมั้งพี่เสียละเอ็นนับไปชาวการอ่ะปราบปาชาวบาสิวิสาเลยตัวรบารู้ยังผมเสียงกันเสียงสีเสียงอะไรอย่างกูมีกักโคกูเบี้ยวจูเลียอดัมเวียมีวาดอดูเฮาเด็ดแต่ตอนนั้นเราเสียก่อนตุ้มยามีหน้าจีบดอดเสียนี่ละยาสูยาไทยสูไทยเมาสูเมา โอ้ก้อนตัวเองพวกข้าน่าตุ้มยาเอ๋ยอายุทุกข์รู้โลโลนี่อะไรรู้ดิแต่เช่นตอนนี้อะไรรู้ยังไม่ตั้งตนาเสียก่อนเนี่ยแต่ช่วยเจ้าดอกที่กามาอัดด้วยเนี่ยพวกข้าอุทัยอยู่เนี่ยกามาเขาอายุน้ากูตุ้มยารูบายุโลจินรูบายุปียาเดต้าทางโลจินต้าทางปียาเดอาการน้าโลจินการน้าปียาเดราตางโลจินราตางปียาเดพุทธบายุโลจินพุทธบายุปียาเดธรรมายุโลจินธรรมายุปียาเดตุ้มยาอัดด้วยไปตุ้มพวกข้าน่า ทุกคนต้องลงมาสู้ต่อไปมิใช่แต่พระบาทเจ้าบาสีวิโดขอเลยตัวรบายมีหน้าอยู่เว้ยมีปีรอกับอีกดอกมวยนี่เดี๋ยวจะเดินเส้นส่วนเชื่อไหมแต่ช่วยสีเดลี่พงศ์นี่รู้เดลี่นี่บ่อะไรส่วนจีเก็บบ่จีเก็บบอกกูตีตัวอีส่วนตัวอีมาจวนเอชีเลยไอจวนเอเรียนี่รู้จีเก็บตีรู้เส้นชาวสุชาวไรตีอ่ะไอมาสีจวนเอชาว มิวดาต้องยอมมิวดูมิวต้องยอมสาธิตบ่ไอ้รู้ไรตีอ่ะต้องมาดูเนื้อส่วนเนื้ออันนี้บิดอ่ะเดี๋ยววันนี้เอาส่วนเดียวไปอ่ะแต่ไอ้เส้นเด็กเส้นตีร้านเนี่ยเราว่าไอ้จุนยังไรตีอ่ะไอ้ลุงมิวตุ้มยามมีคนยาเร่โบกูเร่เอเดซ่าอีโดพิอาโซชอยอดอโบกูโรดีโตคาบากีโนเส้นเด็ดเด็ดชันดามาเพ่เพ่โตคาเป็ดตาเส้นเอวาดอตุโรดาพิโกยีตา อเมริกันเนี่ยเรียกว่าโคชาวูถ้าเกิดพูดนี่รู้ฮิโดบริตากับโยราลีกู
ตาเนี่ยอยู่เปล่าไล่ตาวะเนาะไอ้ตัวทีเนี้ยมาโหยนี่ตอกากินอ๋อเนี่ยได้สุดาก็คุณน่ะเปล่าสุดาเปล่าเสียเนี่ยใส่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 เนี่ยแต่ข้าเดียวโหตะเทียจีเนี่ยเสียตาอเมียนก็รอเพียงตะเทียจีก็ฉันตาดู เสียตาก็เสียดูสว่าเสียดาสว่าปีโซนเอาเปล่าปีโซนเอาเปล่าแต่เราเสียตาก็ของชาไอ้เปล่าเลยเปล่าแต่ที่ของชาไอ้เปล่ามาเปล่าไอ้สิ่งต่อเลยเอร่าไปเลยปีโซนเนี่ยมาปีโซนเนี่ยส่วนเลยเป็นแบบก็ยุติอะไรที่ประคมเลยแต่ปีนี้เราอุตส่าห์เราเชิงเอาว่าเราโจโซเราอ่านเราไอ้บ่มาตีเวลามาตัวดีเลยเสียนั่งลงตัวเนี่ย ถ้าพ่อยิ่งคุณอาจีเกิดรู้สิมหาเนติตาบาลีโรมาลาเลยอิมาตานิโรธาอิจานิโรสตีบาเบียวเลยส์ที่ชีนีเรียอายาสวยเอลันอตเวตาบ่เอริสวยเอลันอตเวตาฮะที่มาส่วนไหนเสียรับเอริชีนีเรียอายาบ่มาตเวตาหมู่ลุชชาลัยเนี่ยต้องการมีสิ่งเดียวมันเสียเดียวนะ โอ้เอซาเบียกะแต่ละเบกุยตุดาวาริยาตาวะก็ปริศาตมุปาทันยีวะตาดูกันโยนิโดมันเด็กกระดีตามหาเนติตาปาริโดมาลาอิดีอิมาตมินตดีอิดันฮอดีอิมาตุปาตาอิดันอุบสติอิมาตมินอัตติอิดันนาฮอดีอิมาตานิโรดาอิดันโนจิโรสตีตาลุชชาไลดาเอาไว้จากลุชชาไลดาเนี่ยเต็งฮาราลุชชาบิดาพิจตัวเรเต็งฮาราลุชชาไลดาเนี่ยวันเย็นลุชชาบิดา ตาลุชชาบิดาเนี่ยวันเย็นลุชชาบิดาตาบริษัทมุกบาราอภิยันตบดีอาริบดีโลมาบ่เอ็ดรูเบติมาเลเบเร่เนาะที่อิมาตาอิดีอิมาตมินตัดดีอิดันฮอดีอิมาตุปาตาอิดันอุบสติตาบ่อิมาตุปาตาอิดันอุบสติตาชี้เห็นตาเพื่อไหมอิมาตมินอัตติอิดันนาฮอดีตามชี้เห็นตามเชิดอก อีมาตานิโรดาอีดานิโรสติถ้าโชคดีเนี่ยถ้าเลี้ยงชุดก็อะไรสักพอมาข้าเจ้าเสียรู้ยี่อะไรเอ้ยพามีน้องสุดรอการดิสิชีเร่เอ้ยการดิสิชีรอไอ้ก้าวย่องชาไลด์ถ้ามาดูดาราก้าวมาดูดาราไอ้ก้าวมาดูดาเรื่องอุตสาห์เปียกตัวเลยถ้ามาดูต้องการมาเปียกเปียกมาสมองเปียก ก็ยังไงก็อาบออกมาด้วยดาเรตนาการนี่ไม่รู้ไปสั่งออกมาด้วยดาเรตนาตามอยู่ว่าไม่ยากแต่ละมีว่าไม่ยากเลยไม่ยากเนี่ยตาเนี่ยตมีเนี่ยอยากมวยทาระมีว่าตมีอ่ะเอ้ยมีว่าตาไม่ได้เปลี่ยวเลยเฮ้ยนี่งาสีสีอย่างนู้นเนี่ยเนาะอาจจะชุดทอมาตื่นไม่มาเปลี่ยวละแต่ไม่มาบ้านเปลี่ยวเอลูเนี่ยคลีลีดีกว่าสองชาวเองเนี่ยเดี๋ยวเลยยาวกว่าไม่มาพี่เดบัวไว้ เอ้ยเจ้ามาอยู่ช่วยใจตัวอะไรอยู่ไหมเนี่ยยี่ข้าศึกอยู่ช่วยใจตัวอะไรอยู่ไหมเอ้ยเราเชียงกรีดีจีสองชาวไร่เนาะอีบ้าอีบ้าบ่เอ้ยเราไม่มาอยู่ช่วยใจตัวอะไรจ้าพี่มาไม่ได้หรอกพี่ผมไม่ได้หรอกเอ้ยเราเจ้าอย่าเลยตุ้ดช่วยตัวพี่อ่ะตามบีดาก็ยาวจ้าตามบีดาช่วยตัวเราไม่มาช่วยตัวเอ้ยเราเจ้าเลยตั้งแต่นั้นเนี่ยบ่ฮัตทุกข์อะไรยาวอ่ะตามบีดาก็ไม่มาช่วยตัวเอ้ยเราตุ้ดตาจะมีลีดีตัวท
อะไรก็น้องนี่จะมาเนี่ยเช็ดอยู่เลยอ่ะเพื่อทำไมอ่ะมาเลยเด้อเออเดี๋ยวนี้มาแล้วดีเนี่ยเฮ้ยสุดท้ายดูเนี่ยงานเนี่ยอ่ะเพื่อเฮียเนี่ยซาลุ่มเนี่ยสร้างงานเนี่ยแล้วจะโบเลยเด้เนี่ยตัวสร้างได้เลยเด้อที่เกลี่ยเลยเด้อโบราณงานอ่ะมาลาดีเบียวลาดีตีลาบีสุดละมาเตี้ยเลยยาวก่อนค่ะเนี่ยที่เกลี่ยเด้อว่ามันเบียวเราไปเนี่ยอะไรเกลี่ยเด้อทากันไปเราดูเลยโตสุดละเนาะจะเนี่ยส่วนมือเราอ่ะเข้มอ่ะโ
ตัวเลยยอมวิชาเนี่ยตุเดียเนี่ยเว้ยตัวกระเลือดอยู่แล้วตัวสั้นแต่เก็บอยู่ดิใส่ชาวิเศษวิโรเอร่าเอเดโรเนี่ยเดียอาโทยเนี่ยเดียเลยยอมก็ไอ้ยันตัวช่วยเนี่ยตัวไม่มาตัวส่งเนี่ยตัวเรามาตัวส่งเนี่ยขาดเจอไม่มาพี่เดบุกัวยอมชาตัวที่เฮ้เสียมาช่วยแล้วเฮ้งาพี่ตาเป็นงาตัวทอมันเนาะตัวทอมันฮอบี เสียงอาโต้ทอดอะไรฮอบบี้จะมาตาลีบลูนีดงจะมาตะมิลี่เอาบลูนีดงเกจิ
แม่ดอรวยลายพี่มาตาไปลงนี่ลงตะมีนี่ลงลาเมย์มันนี่เนี่ยงาลาเมย์งาไม่ได้อยู่กูเป็นเนี่ยกูที่อันนี้กูมันนี่กูเป็นเนี่ยตาจะมันตีอันเนี่ยตะมีจะมันตีอันเนี่ยเอ้ยเราเจ้ากันที่อาบเชิดเลยอ่ะเมียดอเรียลาลูกว่าเจ้าด่าที่อาไม่เชื่อฟูเลยพระเจ้าหนุ่มสุดาคุณอะไรตกกะอาตาลีเสมาพี่เอล่ะงาตะมีเลเสมาพี่เอล่ะแต่พระกาจีนนั่นแหละเมตตาลูเลยพี่รู้รู้ไม่เอาเลยยาบาร์เลยทำไมรู้ มันเป็นคนมันจบไม่รู้เช่นอะไรมันจบไม่รู้เช่นนี่ละอายุงานี่รู้อะไรตัวเรื่องอะไรสิ่งก็ต้องไม่เอาเช่นเนาะแต่ยังไม่รู้พ่อหนุ่มจะดูดีที่ที่อารมณ์มันลาเละเฉยนี่ดีสุดาฮะพ่อหนุ่มรู้เปล่าเปล่าไหมกูกูเลยเนาะสิบปีผ่านแล้วเนาะกูกูเลยสิบปีมาที่อาสุดาก็กัดฮะสิ่งก็มาเปลี่ยนเฮ้ ว่าเนี่ยเดียร์เลยมันกับเอเดียร์มาลุที่บางคนก็เชื่อเราเยอะเราที่มาเนี่ยเดียร์เนี่ยที่เราเดียร์เราดีสีได้สิโรเชื่อเราเยอะเราตัวดามูกูเป็นไหมาตัวก็เกี่ยมเอ้ดาวไม่ตาเล่มันเดียร์ไปพระเจ้าหนุ่มสุดาพูดอยู่ที่ตัวดามูสุดาก็แต่หน้าเวลีตัวดามูแต่หน้าเป็นไหมเนี่ยสุดาเลยเนี่ยแทนเนาะเป็นไหมเนี่ยตัวดามูแต่หน้าสุดาเลยเลี้ยงแทนมาเป็นไหมมันน่าสนุกว่า แต่หน้าเกี้ยนอะไรอย่างนั้นเราจะไม่เนี่ยเบต้ามาแต่หน้าเกี้ยมาบูทำมาในที่ตามาชิดาลีพิโอราบานอ่ะเออแล้วพอยูรู้คุณอาพิโอเกิดรู้ไหมที่มีเสพเอ็มยาคอร์ดที่มีเสพมาเรามุกับเป็กขาเสียสิเออพี่อาเราดีเสียงพี่ยังไม่พิชเชนานเนี่ยอายองบิวายเนาะส่วนยองอายอง ชาวนาบ่เลยชาวบีรอดาวส่งพี่ก็เสียมีนี่ก็การที่เกิดมีนี่อ่ะแต่ผมไม่จ่ารายเนี่ยค่ะโตเลยตัวตับไรโดสบีโดที่ตุนันนายทารีเนี่ยท่าชุ่ยเลยเดาแล้วหัวมาตุนันนายทารีเนี่ยเลยพยาเราหงุดหงิดไม่ยุ่งไม่สบีโดด้วยเนี่ยดูนี่เลยชิงจาระมาพยาเราอ่ะตัวส่งตัวอาดูเอ็มเขาเดาเจ้าเอ้าพยาอะไรที่เขาจะมาตุนันนายทารีเนี่ยวันตาอายาเนี่ย ถ้าเด็กการที่เกิดไม่ยืดหัวถ้าตัวจ้องพี่น้าที่อะไรพี่อาเราอะไรเว้ยโอ้จ้าซาลูตีด้วยเอ้ยบาปีลูกพี่ตีด้วยอะไรสุดท้ายมันมาพี่อะไรอ่ะจ้องจุดตีย้อนขาดเลยยันรู้เลยนะตัวพี่เขาเนี่ยเลยสุดท้ายเด็กยันรู้เลยนะเตรียมยันพี่เราปูเลยนะยันรักให้บุปผาหมู่แต่ตัวนั้นนายทารีเขาอยู่รอบพี่เขาเลยเขาจะรักขมิโรดีไม่รอดีวันตาอายเนี่ยไล่ลาจ้า ไอ้ไล่ลาเนี่ยการจะพยายามเราเนี่ยกองที่เดมี่เมนาเลยเดมี่ยืดเยื้อบ่สูญจะว่าดูเดมี่ยืดเยื้อเลยดูขมิโรยเนี่ยนี่ยาแทงเงี้ยนี่ดูเรื่อยๆเลยภาษีมาลุมีเอ็กเคนลีเบบ่เนาะที่ป้ามามาตัวดูเรื่อยๆมาชีได้สิมีเอ็กเคนลีเบบเคนบีดะขมิโรยดีมีเอ็กเคนลีบ่มาไทยมาโอ้ดีมีเอ็กเคนลีอ่ะงั้นรู้ต่อมาเนี่ยจะยืดเยื้อนี่ด้วยรถทำยาตัวเข้มมาเบ้เอาจริงเนาะ ต่อมาในเรื่องอะไรยืดยันนี่ด้วยหรือมีอะไรที่หามีอะไรที่มาเว้ยที่มีอะไรบ่มาขมิโรไทยมาอะไรอะไรชี้ซีบาเว้ยชี้ซีบาเว้ยอะไรต่ออีพี่บาเร่ลูกชิ้นต้องสาวมาสรอการที่เกิดมีนี่อะไรพยายามเล่าไงยืดยันนี่เด็กเวทราสรอลีซาร์เรออันนี้อาเซียนที่มีอะไรบ่มาเราตัวมาไทยมาอยู่ที่บ่มาไปไทย ไอ้มาพยาเราเนี่ยพี่ขมิโรยการที่เกิดมีนี่พยาเราหัวตัวนี่ชาจีเนี่ยที่ชาจีพี่บอกพยาเราหัวเลยที่ชาจีเลยพยาเราเนี่ยจังติงานเลี้ยงเลยที่ชาจีเลยเอ้ยลุงอยู่เนี่ยจีเลี้ยลานี่เลยเชิงเขามาพยาเราหัวตัวติงานจังเลยเลยเว้นตัวเลยเว้นตาพี่บอกดูสาบุตรเวียนเส้นทาร์เลยบาคอมเลยได้ยืดเบี้ยว ได้ยืดเบี้ยวรู้ไหมพี่ว่ามาไหมบางคนจะซาเล่มบ่าวซีเล่มบ่าวได้ยืดเบี้ยวยีเนี่ยเบี้ยวท่าเลยยีลงเบี้ยวอะไรซาเล่มาขายอะไรซาเล่มาป่าเลยยีเนี่ยเบี้ยวท่าเลยยีลงยืดเบี้ยวตัวเบี้ยวคนเลี้ยงควักลิ้นเทปีโร่ทัวร์ละเลยทัวร์ละปีโร่ขมิโร่เมนิโก้ตัวเบี้ยวเลยขมิโร่เลยที่ได้ยืดเบี้ยวคนเลี้ยงโตโตเลยมาหนีเลยยี่ตียี่ห้านี่ตัวโตอะไร ที่ได้ยืดเบี้ยวหาแต่มีอะไรต้องพูดเสียไหมเลยซาเล่มาป่าบูเลย
เออดีตัวเบี้ยวเนี่ยบัดเตอร์บีโรมาราตาจันฮาเลยเอ็มแต่เต็มเตอร์สุดเลยยาตาจันฮาเลยมาลาโรบูเลยนับบีโรสีดีปารีมาปาร์เรดเวขันฮากูโกเลติเลยเวมีอะไรมาดาราพิเดเลยนับบีโรดีอาซาดาวจอมจูบีโรมากิลิตาลีเลยเนบาซีเลยด้วยกิลิตาโอคองบาอองเจนยาเลยแต่ยังได้เห็นอีกด้วยเอ็มแต่เล็กปัดเจ สาวไปต่อไปว่าไปเออเราขมิ้นเราอีพอดีตัวเบี้ยคุณต้องสาวมาโอ้เนี่ยเอ้ามันอะไรเนี่ยเนาะเนาะที่ตัวเบี้ยก็เราโตเรามาป้อบาร์เลยเฮ้ยมันเลยอารมณ์มาพอดีตัวเบี้ยว่ามาชาบ้าบุ้ยลูกชิ้นยาบาร์เลยเออลูกชิ้นตลอดตาโตสาวมาเฮ้ยมันเลยเสียงเป็นยังไงตัวเบี้ยก็ชาจุยละเออตัวเบี้ยเจ้าเนี่ยเด็กเองเอ็กซ์เนาะการที่เกิดเมียเนี่ย เปลี่ยนเยอะแล้วบอกตัวเปลี่ยนโง่เนี่ยชะตาเลยขมิ้นเราหัดตัวเบี้ยวสาเลยหรือไม่ผู้เลยขมิ้นเราหัดตัวเบี้ยวสาเลยหรือไม่ผู้เลยตลิ้นทำไมกูตาสาหัสเลยถามเราเลยตัวเบี้ยวเลยเบี้ยวเล็กอะไรไปองอาตาสาเลยหันลีดอันนั้นยี่จิ๋วไหมสักทีตัวโอ้พยายามลองปีเลยควักเลี้ยวเลยตัวอยู่ไรบ้านเลยอ๋ออยู่ปีเราหมัดตันยาลีมาชะตาเลย ชาชาไปด้วยไอ้เทียดที่อยู่กรีดที่อยู่กูตัวนี้เนี่ยกันจีดาบอกนะที่อยู่กรีดที่อยู่กูขาดเลยจีไปด้วยมางาตาเลยชะตาเลยที่ที่อยู่ที่กูงาตาที่เขียนสาระละเลยก็ไม่รู้เลยที่ที่อยู่กับสาระมาแต่ข้าหน้าข้าสาระมาบุญเดินได้ยังสาระเลยที่สาระเอาหาที่ที่เห็นนี่เนี่ยมันจะเลี้ยวปะปะเลยเลยสุดท้ายก็ไม่รู้ยากขาดเลยโห อ๋อเลยนะไอ้ที่เขามาเนาะก็ไม่รู้ยี่อะไรสนาที่มีพี่ยี่อะไรไล่ลาบีแต่มามาบอกต้องชาวร้องเชียงพี่เรามาโง่อยู่พี่ด้วยโง่อยู่เลยสุดท้ายผมยืนยันรู้บ่เนาะวันนั้นยี่ยี่เนี่ยไปสุชาบ้านก็ไล่ชาละปกติเลยบ้ามาบ่เลยไอ้ที่ได้ยาวไปสุดเลยขายอ่ะโอ้ตาเลยมีอ่ะวันนั้นเราเลยมูเบียนเราบ่เลยขายโง่อยู่ไปขายตัวตาเชื่อเราก็เพิ่มพี่ด้วยว่าเราดีสักชาวนี้แล้ว พี่อาเราอ่ะถ้าเกิดเราไม่มาบอกเองเว้ยเนี่ยตัวเราอย่างอ่ะอ่องทากเราเนาะแต่ไอ้ที่มากาดีกรีเมียนี่อ่ะภาษาเวียดนามเราสุดเลยไอ้สาตาวกูเว้ยที่อยู่กูเป็นเวียดนามไอ้กาดีกรีเมียนี่อ่ะตัวเล็กเท่ามากูนะที่อยู่กรีที่อยู่กรีอ่ะใกล้หน้าเราโอ้แต่มีพี่อายเลยเนี่ยเรื่องงูรุ่นเนี่ยแยบีเลยสุดยอดมีพี่อายกูเบียร์ละเสียมีพี่อายเลยฮอลลีมาเลยนี่เอ็ดตา สาเรอสาตอกุลิจีจันจีสันเนี่ยก็ใช่ที่ตัวเบี้ยวกุลิอยู่กับเรื่องการมีตัวตาหัวเบี้ยโอ้รู้เบี้ยวเหี้ยบักเลยบ่เหี้ยบักเลยบี้ยไปแล้วมาแค่เกิดเล็บเช้ามาเนี่ยมีพี่ไอ้เล็บเช้ามามีพี่ไอ้เล็บเลยเด็กกูไอ้ที่ตัวเบี้ยวกุลิอยู่กับเรื่องเทเลยนะมีพี่ไอ้เล็บเลยเด็กกูไอ้ที่ตัวเบี้ยวกุลิอยู่กับเรื่องเทเลยนะมีพี่ไอ้เล็บเลยเด็กกูไอ้ที่ตัวเบี้ยวกุลิอยู่กับเรื่องเทเลยนะมีพี่ไอ้เล็บเลยเด็กก
ဟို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 ဟ
အမတန်အံ့ဩစရာကြီးပဲ။အော်ငါတို့ရဲ့အရှင်သာမြင့်မြတ်ပါပေတယ်။ဒီလောက်အမျိုးလဲမြတ်အနွယ်လဲမြတ်စီစဉ်လဲပြည့်စုံတဲ့ဒီလိုမင်းသားကဒီလိုသိရပြုစားနေပါပေတယ်။ပြုနိုင်ခဲ့တဲ့အမှုကြီးကိုပြုနိုင်ပါပေတယ်ဆိုပြီးတော့ဘုရားအလောင်းရဲ့ဒီစရဏခုံတွေပေါ့နော်။အဲ့ဒါတွေကိုချီးမွမ်းတာ။အဲ့ချီးမွမ်းတာ။ချီးမွမ်းပြီးတော့သူတို့လက်ထဲကိုရှင်ဘင်းကြီးကလည်းထပ်ပေးလိုက်တဲ့ထက်ပါတယ်။အော်ဒီဟင်းရွက်ကလေးကိုသူတို့ကဘာလုပ်တော့ဆိုတော့သူတို့ရဲ့ခေါင်းပေါ်တင်ပြီးတော့ဟင်းရွက်ကလေးကိုရှိခိုးကြတာအဲ့ဒီဟင်းရွက်ပြုတ်ကလေးသူတို့ရဲ့ထိတ်ထဲမှာတင်ပြီးလက်အုပ်ချီပြီးတော့ဟင်းရွက်ပြုတ်ကလေးကိုရှိခိုးကြတာဒါအလေးမှပြုတာပေါ့အဲ့မှာခမီးတော်ဖြစ်တဲ့ကာတိကလေးမင်းကြီးကနေပြီးတော့သူသားကိုပြောတယ်ချက်သားတဲ့အခုခမီးတော်ရဲ့နှလုံးနေရာထဲမှာအံ့ဩစရာလေးတွေပေါ်လာတယ်တဲ့ဟိုမေးချင်တာပေါ့အံ့ဩလုံးလို့အံ့ဩလုံးလို့မေးချင်တာဘယ်လိုလဲဆိုတော့ငါသားဟာလူသူမနီးတဲ့ဟောဒီတော်ကြီးတဲမှာ
Now we do a poor lemma bow, the outy. Gino, Ludumani de doy de mano, there you are such on a dashi dira. Ludumani de doy de male, lani de a poor lady, oh, mamma bow. Sare a sad dog at a chita. Samaka, you show ye. Beautari high, pure ari high. Edo, tilu, mew. Kare, a neat tay, a sad thought. โอ้แม่นาตะบ้านี่เนี่ยบลุมาไม่เลาะไปเนี่ยมาอสาตอกก็เลยโหบ่มานั่นหนอมาโหลๆนุนๆแน่ๆเปียวๆเปียงๆอนันก้าวน่ะนี่แหละบ่มาไม่ป่าวตื้อเปียวดีโหลยုံยิงจั่นๆเนี่ยอสาตอกดิโหงาตาซ้านี่ล่ะเนี่ยอะไรจิ๋วดิตื้อเวซุโหนั่นหนอมาซวยเนาะปิสิกูรองเลาะเราไม่ก้าวบ่เอ้อดุอณีก็เลยซุบๆอพ่อก็เลยไม่ชื่อ อาสาตอกก็เลยอาจารย์ซาอัญญาซาฤาซาพี่တော့เอ้อดุเนียบาลีแกเนี่ยงาต้าเยอะอย่างอศีนี่หาพระเจ้าเนี่ยชี้กระเดปูหละนี่ล่ะเลยแกไม่มีงาต้าเยอะอย่างอศีนี่หาชี้กระเดกีณวนเนาะปฏิตติพระเจ้าเนี่ยอัญญาเดปูพี่แล้วงาต้าช้อนี่ล่ะเลยงาต้าปูพี่แล้วมาอัญญาเดปูพี่แล้วตื่นๆนี่ล่ะเลย เอ้ออภิอั้นอ้อนล้นโหลอภิสันธานี่ล่ะลาพี่เอ้อมาพระอาลองอ่ะตู้เยขนาโกอเส้นนี่ขนาโกจีเล่นนี่แหละเอ่อပြောอ่ะเนาะตื่นๆนี่แหละหาดิโกပြောป่ะเลยบาပြောเลยสรุปขมี้ดอยี้แหละขนาโกเยอะอย่างอเส้นนี่ โซราฮาเด้สิทธิ์ใหญ่เนี่ยปู่กูมาตาถั่วบ่บาเด้ပြောอ่ะพระอาลองอ่ะที่เฉิงงามาตูจิ้นทาไปบีสรณะอย่าไอ้เฉิงมาก็เลยสันนิยอมจิ้นทาไปบีนี่พี่เนาะเออสิทธิ์ใหญ่เนี่ยปู่กูมาตาถั่วบาเด้ไอ้หมู่ซาหมู่ดีกามะหมู่ฤาอโลมะปี้ไหนเนี่ยปู่กูฤาหยองเยลွယ်จิ้นไม่ใช่ไหนเนี่ยปู่กูฤากูลาพี่ อารมณ์ไม่ปี้บุสุดาคุณน่ะပြောบีลิไอ้ติตะยีตุตันตุฏฐะสุดาอตันตุฏฐะอารมณ์ไม่ปี้ไหนเนี่ยหลูดิบาเลยเนาะพ่อญีดิเนี่ยหลูดิเนี่ยပြောยาล่ะเอหลูล้อบะอนันทะพ่อญีล้อบะเป็นเลยว่าเด้หลูล้อบะอนันทะสุดาพ่อญีล้อบะเป็นเลยว่าล่ะสุดาเป็นเลยว่าสุดาตลอดเจลาพี่ เออพ่อญีส่วนอปูไม่ชื่อกูบ่เนาะหลูเนี่ยตั่วดาบ่สิงห์เฮาพ่อญีบ่อปูชื่อนะอะดีละชินนี่ซะเลยเสียลีโตเสียญีโตบ่อปูชื่ออืมโหมาตาปูเนี่ยเล่นปูเนี่ยมะยาปูเนี่ยตะบีปูเนี่ยสีวาปูเนี่ยหลูดิหลูล้อกะอปูมะยาเลยบ่ลิเออหลูดิอปูมะยาพ่อญีดิดีละชินนี่อปูไม่ชื่อกูบ่เออไอ้พ่อญีอ่ะตึกไม่จีนน่ะกู ตรุอปูไม่ชื่อยัวกันน่ะบ่เออคะเหมียรุอ่ะตะคาละแล้วพ่อญีอ่ะอปูไม่ชื่อกูไม่ชื่อมันรู้ป่ะเนี่ยจรุแล้วจรุอปูเนี่ยจรุปูดาเว้ยดีละชินญีอ่ะเลยเอลุบ่เนาะเสียลีโตเสียญีโตเลยอปูชื่อดาบ่ตะกายีโตมายีโตอ่ะเว้ยเนี่ยอปูไม่ชื่อเนี่ยจรุอ่ะไอ้ตะกายีอ่ะคณะๆเปียวတော့พ่อญีอ่ะแกทีนี้တော့ตะกายีเล่ลาတော့แกมาเสียญีเล่ยောက်တော့จรุอปูใหญ่มั้ยทีนี้တော့จรุอปูใหญ่ญาติ แกตะกะมายิขะมยากะตะตุ๊ดๆเนี่ยหลูล้อกะอปูป้อเลยဆိုပြီးတော့ပြောနေတာဗောနော်ပြောเสียတော့ရရတယ်တရားဟောရင်ပါတယ်ဒီအပူပေါ်တယ်လူလောကကြီးထဲမှာအပူပေါ်လာလူလောကကြီးဆိုပြီးပြောကြတော့ခဏပြောနေတာအဲ့တော့แกတေခမကြီးခင်ဗျာဘယ်လောက်ပူလဲမပူလဲစမ်းတော့ဟဲ့ចောင်းသားလာလားအဲ့မှာစဘာသွားယူกว่าဘုန်းကြီးចောင်းဆိုတော့စဘာမရှိဘူးတော့ဆိုတော့แกစဘာယူခဲกว่าဆိုပြီးတော့စဘာ၄အခွန်နေနဲ့ရှိထားတယ်စဘာက
ြောတယ်ပက်လက်လန်များအဲ့ဒါဒီကမာကြီးပက်လက်လန်ခိုင်းပြီးတော့ကဲတမားကြီးဟာဒီမှာစဘာစီယူအဲ့မှာစဘာအဲ50စီလောက်ယူဗျာယူပြီးတော့ခမရပူလာပါတယ်ဆိုတော့ခမရယင်ပေါ်တင်ဗျာဆရာခါလဲဒီကမာကြီးကလဲသူ့အပူလေးဘယ်လောက်ရှိလဲဆိုတော့ပြရမယ်ဆိုတော့သူလဲဝမ်းသာအားရနေပေါ့လေအဲ့ဒါအဲ့ဘုန်းကြီးပြောတဲ့စဘာကိုယူပြီးတော့အဲ့သူ့
ရင်ဘတ်ပေါ်တင်လိုက်ဟာစဘာတွေအခွန်ကျွတ်တော့တယ်အဲတကယ်မကြီးဘလာမပူတယ်ပူတယ်စဘာတွေအခွန်တော့ကျွတ်တော့အော်တကယ်မကြီးတော်တော်ပူတာပဲစဘာတော့မောင်းမထောင်းရပဲနဲ့အခွန်ကျွတ်တော့ကဲကဲတကယ်မကြီးထားထားကဲဆရာကြီးလားဆရာကြီးကလည်းပူတယ်ပြောနာဟုတ်ဆရာကြီးတို့လည်းဆရာကြီးအပူတွေရှိတာပေါ့ကဲဆရာကြီးအဲ့မှာစဘာစီခုနကတော့တကယ်မကြီးလိုပဲယူပြဒီလိုခင်ဗျာပူရဲဆိုတော့ရင်ဘတ်ပေါ်တင်ပြဟမ်ဆရာကြီးရလဲတခါလေအဲ့ဒီစဘာကိုယူပြီးတော့ရင်ဘတ်ပေါ်တင်လိုက်တာအမလီထက်ချမ်းအောင်ကွဲသွားတယ်အခွန်ကျိုးနေမှာကောက်ထက်ချမ်းနေခါလေဟိုပိုင်းကုန်လို့လားစဘာလေးအော်ဆရာကြီးလည်းတော်တော်ပူရှာတယ်ကဲဒီတစ်ခါကတော့ကျုပ်လဲအဲ့ဒါဘုန်းကြီးကဗလက်လန်းပြီးတော့စဘာယူပြီးတော့တခါလေအေးခင်ဗျားတို့ကျုပ်ပြောတယ်ကျုပ်လည်းပူတာပဲကဲကျုပ်ပူမပူဟိုင်းမှာစမ်းမယ်အဲ့ဒီတော့ခါတဲ့စဘာကိုယူပြီးတော့ဘုန်းကြီးကလည်းသူ့ရင်ဘတ်ပေါ်တင်လိုက်တာစဘာကပြာကျသွားဘုရားအမလေးရဲ့ဖိုတိုဘုန်းကြီးအပူတော်တော်ကြီးတာပါလားဘုန်းကြီးရင်ဘတ်ပေါ်တင်လိုက်တာပြာအောင်ကျသွားအေးဒါကတော့ပြာကျအောင်နေတဲ့ဘုန်းကြီးပေါ့ဗျာကျုပ်တို့ရင်ဘတ်ပေါ်တော့ပြာမကျတော့ပါအခုလက်ကြည့်ဘုရားအလောင်းကပြောတာအေးမှုစားမှုကာမမှုတွေမှာတာအမမှုတွေမှာအလိုမပြည့်နိုင်တဲ့ပုံကိုယ်ရောင်ရဲလွယ်ခြင်းမရှိနိုင်တဲ့ပုံကိုယ်တွေဟာအယောင်အဆင်းပြတ်ပါတယ်ရုပ်ပြည့်ဆင်းပြတ်ဆိုအဲ့ဒါစိတ်ငြိမ်သက်အေးချမ်းတဲ့ပုံကိုယ်တွေမှာရုပ်တွေကြည်လင်တယ်နော်စိတ်ကြည်လင်တော့ရုပ်ကြည်လင်တာပဲနော်ရုပ်တွေကြည်လင်တယ်နော်အဆင်းတွေကြည်လင်တယ်အဲအခုပြောတဲ့အလိုလောဘမပြည့်နိုင်တဲ့ပုံကိုယ်တွေရောင်ရဲလွယ်ခြင်းမရှိတဲ့ပုံကိုယ်တွေနောက်ခုနကတော့မဟာနေဒီတာပြောသလိုပေါ့ဘာယုတ်ဆရာတို့ကြီးပြောသလိုပဲတွေ့တာမှုမပယ်စွန့်နိုင်တဲ့ပုံကိုယ်တွေဟာအယောင်အဆင်းပြတ်တယ်စီးစိမ်ဥစ္စာအပေါ်မှာကြောက်ကြစိုးရင်ချင်းကြီးပြီးတော့နှလုံးထိတ်လန့်နေတဲ့ပုံကိုယ်တွေဟာအယောင်အဆင်းပြတ်တယ်နောက်တစ်ချက်အတ္တိတံနာနုသောစာမိနတ်ပစ္စပါမိနာဂတံပိစုပန္နိနာယာပေမိတေနဝံသောပတိရတိနော်အတိတ်လွန်ပြီးတာတွေကိုတွေးကြံပြီးတော့မှစိုးရင်တော့ကဖြစ်လာလတဲ့နဲ့အနာဂတ်ကိုကြံပြီးတော့မှစိုးရင်တော့ကတွေဖြစ်အဲ့ဒီလိုမျိုးပုံကိုယ်တွေနောက်တစ်ချက်နှလုံးသွင်းမဖြောင်းဟိုနှလုံးသွင်းအဲမထတတ်တဲ့ပုံကိုယ်တွေနော်အသင့်အတင်နှလုံးမသွင်းတတ်တဲ့ပုံကိုယ်တွေဟာတဲ့ကျူရိုးကျူပင်ကိုကောင်းငင်ကိုနှုတ်ပြီးတော့ပစ်လိုက်သလိုပဲနော်အဲ့ဒီပုံကိုယ်တွေဟာကိုယ်အစင်းကိုကိုဖြတ်နေကြတာပါโอ้มหาบริเมียนเสียรอยี้อ่ะเตียฮ้อได้แท้มาแท้เปียวล่ะพ่อญีโลหลูตาดิฮาเด้อเตยเยปิสุปันเยอนาคัยเตยเปิ้มเลยซะรู้สิยังอเตยโกเปลี่ยนด้วยพี่รอมาเอบอกว่านะตมัตตาทาบาอนาคัยโกหล่นด้วยพี่รอมา5งามูตาပစ္စုပန်တွေနဲ့နေတာကတမတ်သားလောက်ပဲရှိတယ်တဲ့ကဲကြည်တန်းလူခန္ဓာကိုယ်ကြီးကနေတာကတော့ပစ္စုပန်မှာနေနေတာဒါမလို့သူ့မှာအတိတ်ပြန်တာကတမတ်သားအနာဂတ်ကိုကြံတာကငါမူသားကဲပစ္စုပန်မှာတမတ်ပဲကြံတော့တယ်အဲ့ဒါတမတ်ပဲကြံတော့တယ်ဒါကြောင့်မလို့ဆရာတို့ခေါ်တိတာအဲ့ဒီစာလေးပြောတဲ့အခါပါတယ်လေအတိတ်ကိုလည်းမပြန်နဲ့အနာဂတ်ကိုလည်းမကြံနဲ့ပိစုပန်တဲ့တယ်ဒါပဲပိစုပန်နေနာຢာပေးပြီဆိုတာအဲ့ဒါပဲနော်သမီးတော်ကြီးတဲ့အခုသားတော်အိတ်နေတဲ့အခင်းသမီးတော်ကြီးပြောသလိုပဲယုံရင်ကြမ်းတမ်းစွာသောမြက်အခင်းဟောဒီမြက်အခင်းပေါ်မှာသားတော်ဟာအိတ်နေရပါမယ်လို့တဲ့ဟာဒီအခင်းတဲ့ကောင်းတဲ့နူးညံ့တဲ့အိတ်ရခင်းလေးရရင်တော့ကောင်းပါပဲဆိုတဲ့အဲ့ဒီတောင့်တတဲ့တွေ့တာတဲ့တဏှာမရှိဘူးတဲ့တောင့်တမှုမရှိတာနော်အဲ့တောင့်တတဲ့စိုးရင်ချင်းသားတော်မှာမရှိဘူးဟာဒီအခင်းအပေါ်မှာအဆိုးပဲအကောင်းပဲစိတ်ထဲမှာနှလုံးမသွင်းဘူးဘုန်းကြီးတို့စားတဲ့အတိုင်းပြောနေတော့ဒီယပနာယဆိုတာမြတ်တာဖို့ပဲရှင်ဟန်းဆိုတာမြတ်တာဖို့ပဲကောင်းဖို့ဆိုတာလည်းမြတ်တာဖို့နော်အစင်းပေါ်မှာအဆိုးတွေအကောင်းတွေကိုလုံးဝအာယုန်ထဲမှာမထားဘူးကျန်းတယ်လို့လည်းသားတော်မထင်ဘူး
ီမြက်အခန်းလေးအပေါ်မှာအိတ်နေပြီးတော့မှတားတော်ရဲ့အဆင်းနေဘာဖြစ်လို့ကြည်လင်နေတယ်လဲအလွန်အလွန်ကြီးညိုဝဲဆောင်းနေတယ်လဲဆိုရင်အခုပြောသလိုတွေ့တာမှုတဏ္ဍာတောင်းတမှုတဏ္ဍာနော်ကြောင်းချမှုတွေမရှိလို့ပဲဟောဒီကြောင်းသင်္ကန်းလေးခမီးတော်မြင်တဲ့အတိုင်းပဲနော်ဒါနန်းတော်နဲ့ရှင်ကြည့်ရင်တော့တကယ်ကိုဟိုအစ်အစုပ်ပလုပ်ပါပဲဟောဒီကြောင်းသင်္ကန်းလေးမှာသားတော်ရဲ့ပိုင်နာဆိုတော့ဟောဒီတပိတ်သင်္ကန်းအသုံးဆောင်ရဟန်းအသုံးဆောင်ပရိက္ခေယအသုံးဆောင်ဒါပဲရှိတယ်နောက်ပြီးတော့ခမီးတော်တို့နန်းတော်မှာလို့အတွင်စီအပြင်စီဒါလှမ်းအဆောင်အလျှောက်အဲ့ဒါတို့ဓာမိုးလှမ်းမိုးထိနှမ်းပါလို့အဆောင်အလျှောက်သားတော်မှာတရားမှမရှိဘူးဟောဒီတပိတ်သင်္ကန်းအဲလာလဲခိုးမှလည်းမဟုတ်ပါဘူးကဲလာများခိုးလို့မလားလို့လဲမတွေးကြံထားဘူးမတွေးကြံထားဘူးနော်ဓာမိုးလှမ်းမိုးအဆောင်အလျှောက်လဲမရှိပါဘူးအဆောင်အလျှောက်လဲတရားမှမထားပါဘူးအေးငါပစ္စည်းတွေသူတို့ဘာလာများဖြစ်စည်းလို့မလားလို့လဲဒီလိုနှလုံးသွင်းလဲမရှိပါဘူးတဲ့ဒါကြောင့်မလို့ဟောဒီကြောင်းတင်ငန်းပေါ့နော်တပိတ်အတုံးဆောင်သားတော်တုံးနေတဲ့အတုံးအဆောင်နေနဲ့ပတ်သက်လို့စိုးရင်တော့ကမရှိတဲ့အတွက်ကြောင့်လည်းပဲသားတော်ရဲ့အစင်းတွေဟာအရင်ကတည်းပိုးပြီးတော့ကြီးညိုပွဲဆောင်းနေတာပါနောက်ပြီးတော့သားတော်ဟာငါနန်းတော်တွင်ကအာယောင်ဆွန်ယောင်အာယောင်ဒါနေခဲ့ရတာနေခဲ့ရတာအဲ့တော့ဆောင်းရောင်အာရောင်မဆောင်ပဲနဲ့ကာမဂုဏ်စည်းစိမ်တွေခံပြီးတော့အေးဒီအသက်အရွယ်16နှစ်သားလေးမှာငါယဟန်ပြုခဲ့တယ်နော်ဟိုဘယ်လိုပြောမလဲပြန်ပြီးတော့အတွေးလေးတွေပေါ့အဲပြန်ပြီးတော့အနာဂတ်ကိုအတိတ်ကိုပြန်ပြီးတော့တွေးပြီးတော့မှအဲစည်းစိမ်ဥစ္စာတွေများခံစားခဲ့ရရင်တော့ပေါ့ပြောရလို့ရှိရင်16နှစ်သားလောက်ဒီစီတင်ခံစားပေါ့ဗျာ16နှစ်ပြည့်မှအခုအဲယဟန်ပြုတောထွက်ခဲ့မယ်ဆိုရင်ပေါ့မင်းသားဖြစ်ကျုပ်နတ်မှာပဲအဲ16နှစ်တော့ငါအာရောင်ဒီချွန်ရောင်နေအာရောင်နေမဆောင်ပဲနဲ့16နှစ်သားဒီစီတင်ခံစားကာမဂုဏ်စီတင်ခံဒီ16နှစ်သားကြတော့မှအဲယဟန်ပြုဆိုရင်တော့အင်းမင်းသားဖြစ်ကျုပ်နတ်မှာပဲဆိုပြီးတော့အဲဒါလိုပြီးခဲ့တဲ့ကိစ္စတွေကိုလည်းပြန်ပြီးတော့မှမတည်မတည်နှလုံးသွင်းတာတွေလည်းမရှိဘူးတဲ့တချို့ကအဲ့လိုမြင်တာငငယ်ရွယ်ရွယ်စီစဉ်ခံစားတဲ့အသက်ကြီးမှယဟန်ပြုတဲ့အဲ့ဒါဆိုရင်တဲ့အကျိုးစီးပွားနှစ်မျိုးပြီးတယ်တဲ့အမလေးဟဲ့အဲ့ဒါအရှင်မယားတို့ငငယ်ရွယ်ရွယ်နဲ့စီစဉ်မခံစားဘဲနဲ့ရေတယဟန်ပြုသွားတယ်အသက်ငငယ်ရွယ်ရွယ်နဲ့ရှိသေးယဟန်ပြုတ်သွားတဲ့အခါကျတော့ကာမဂုဏ်အာယုံကလည်းမပယ်နိုင်သေးဘူးယဟန်တရားအထုတ်တာလည်းမပေါက်ဖေးဘူးဆိုရင်အဲ့ဒါဖွင့်မရဓမ္မဆုံးပါတဲ့ဖွင့်လည်းမရဘူးဓမ္မလည်းဘယ်ဖွင့်လဲတော့ပြောတတ်ပါဘူးဗျာနော်အဲဒီလိုမျိုးပေါ့နော်အတိတ်ကိုပြန်ပြီးတော့လည်းပဲကြံစီအောင်မေးစိုးရိမ်နာတွေမရှိဘူးဟောဒီနေ့ဒီအစာစားရတဲ့အင်းမနေ့ပြန်ကြလို့ရှိရင်တော့ပဲအစာတော့ကလေးများစားရမလဲအဲ့ဒါလိုအိယာရီနေယာရီအစာအဝတ်အသုံးအဆောင်အဖို့အရွှေအနာဂတ်ကိုမှန်းမြော်ပြီးတော့မှကြိုတင်ကြံစီထားတာလဲတားတော့မှအဲ့ဒီဆုံးဆိုရင်တော့ကလည်းမရှိဘူးတဲ့ဒီနေ့ဟာဒီနေ့ပဲဒီနေ့ဟာဒီနေ့ပဲဒီနေ့ဟာဒီနေ့ပဲဒီနေ့ရှိတာနဲ့ဒီနေ့များတက်လိုက်တာပဲမလဲပြန်သူ့အတူဘာမှမစင်သာဘူးမလဲပြန်ကြာသူ့အတူဖြစ်သွားလိုက်အဲ့ဒါလိုမျိုးရောင်ရဲလွယ်စိတ်ပေါ့ဗျာတဲ့တယ်ပြောရအဲ့ဒီရောင်ရဲလွယ်စေးကြောင့်မို့လို့သားတော်ရဲ့အရေးစင်းတွေဟာကြီးညိုပဲကိုဆောင်းနေတာနော်ခမီးတော်တဲ့ကောင်းတဲ့နူးညံ့တဲ့အာယုံကာမဂုဏ်နဲ့မဆက်မရှင်ပဲနဲ့အစင်းအရောင်ကြီးညိုဝယ်ရည်နဲ့ပြည့်စုံနေတာဒါကိုမြင်ပြီးတော့မှခမီးတော်ကဟာငါသားတော့လွန်ခဲ့ပြီဒါ ड़ी အဲလာမယ့်ဟာ ड़ी ဒီအတိတ်ကိုပြန်အနာဂတ်ကိုကြံပြီးတော့မှအဲဆိုရင်ပူပန်နေတဲ့အဲပုဂ္ဂိုလ်လိုသားတော်မထင်နဲ့ဗောအဲလူရင်းကတော့ဘုန်းကြီးတို့အဲ့ဒီမှာပစ္စုပန်နေနာယာပေးမိเนาะဒါလေးကလူရင်းကြပစ္စုပန်နေနာယာမိပစ္စုပန်နဲ့မျှတာတယ်အဲ့ဒါဟာလေ
ဘုန်းကြီးတို့အဲတောကငင်းချင်းရဲ့အကျင့်ကောင်းတစ်ခုပါပဲเนาะဒါကြောင့်မလို့ဘုန်းကြီးတို့တူတူဒါဆိုရင်စိတ်ကိုဘယ်လိုပယ်ဖြောက်မလဲဆိုရင်အဲ့ဒီကျိုးတင်ပြင်ဆင်ခြင်းအပြင်လဲဆောက်လို့ရဖြောက်လို့ရတယ်အဲလေ့ကျင့်လို့လည်းရဟိုးဘုန်းကြီးတို့ငငယ်တုန်းကဖတ်ခဲ့ရတဲ့ဆရာကြီးဥတ္တတုဘာသာပြန်တဲ့တောကကင်းဝေနေနိုင်ရေးဆိုအားအဲ့ထဲမှာတော့တောကကြီးအများကြီးပေါ့ဗျာရေးပြရတာတခါလဲစာအုပ်ကလည်းကြီးတော့ဖတ်ကြတာပါပဲနော်အိမ်တော်ကြီးပျက်စီးသွားတဲ့အခါစီဝါကြီးပျက်စီးသွားတဲ့အခါအဖော်အပေါင်းတွေတခါလဲဟိုကိုယ်စွန့်သွားတဲ့အခါနောက်မကျေနပ်တဲ့ရန်ညိုးစိတ်တွေပေါ့လေနော်အားကြီးလာတဲ့အခါမှာဒီနောက်တော့ကအထွေတွေပေါ့နော်အထွေတွေတော့ကတယ်အဲ့ဒါလိုကြုံလာတဲ့အခါမှာလူတွေကဒါစိတ်ညစ်တတ်ကြတာပေါ့နော်စိတ်ပြက်တာအဲ့ဒါနဲ့ပတ်သက်ပြီးတော့ဆရာကြီးထဲမှာဗာရေးထားတွေ့တော့ဆိုတော့ဒီတော့ကဟာတဲ့ဘလောက်ဆိုးကြိုးပေးတယ်ဆိုတာဒါအားလုံးသိတာပဲတော့ကကြောင့်တည်သွားနိုင်တယ်ကိုကိုကိုတည်ကြောင်းကြံတယ်ဆိုတဲ့ပုဂ္ဂိုလ်တွေဟာရှင်းပြောရင်တော့ကတတ်တာပဲကိုကိုကိုတတ်တယ်ဆိုတော့တော့ကတတ်အဲ့တော့တော့ကကြောင့်မို့လို့တွားတော်မှကျိုးလွယ်ပါတယ်တောကကြောင့်သွားကျိုးလွယ်တယ်ဟာဘဲနဲ့တောကများတာနဲ့သွားကျိုးရမလို့မဆိုင်ပါဘူးဆိုတော့အဲ့ဒီမှာတဲ့သွားဘက်ဆိုင်ရာဆရာဝန်ကြီးဒေါက်တာဘာလဲမက်ဂေါနီကီဆိုပြီးတော့အဲ့ဒီသွားဆရာဝန်ကြီးကပြောတယ်တဲ့ဒါဘုန်းကြီးတို့သတိထားမှာနော်တောကတွေထွေပြမှုကြောင့်တဲ့နော်တောကထွေပြမှုကြောင့်၎င်းကြောက်စိတ်ကြောင့်၎င်းဒါကြောက်စိတ်ဆိုတာလေဒါပြောရရင်ဆုံးနေတဲ့ဒေါသပဲနော်အဲ့ဒီတောကထွေပြမှုကြောင့်၎င်းကြောက်စိတ်ကြောင့်၎င်းတွားမှာရှိတဲ့ဒီကယ်ဆီယမ်ထုံးတက်တွေပေါ့တွားမှာရှိတဲ့ကယ်ဆီယမ်ထုံးတက်တွေဟာပျက်စီးချို့ယွင်းပြီးတော့တဲ့နောက်ဆုံးမှာတွားများကျိုးပဲ့ပျက်စီးတတ်ပါတယ်ကဲအဲ့ဒါတောကရှိရင်တောကများရင်တွားစောစောကျိုးလိမ့်မယ်အဲ့ဒါတတိထားပေါ့အဲ့ဒါကြောင့်မလို့ဘုန်းကြီးတို့တွေ့ဘာလို့ကြားရမလဲတောကကင်းအောင်အညောင်းဖြေရမယ်အညောင်းဖြေတယ်ဆိုတာရုပ်အညောင်းဖြေတာရယ်စိတ်အညောင်းဖြေတာရယ်ရုပ်အညောင်းဖြေတာကြတော့ဘာသာတရားရဲ့အဆုံးအမနဲ့ဟမ်စိတ်အညောင်းဖြေတာကြတော့ဘာသာတရားရဲ့အဆုံးအမနဲ့ဆိုင်အဲကိုယ်အညောင်းဖြေတာကတော့အခုကိုဗစ်ကာလလို့ပေါ့ဗျာကောင်းကောင်းစားကောင်းကောင်းအိတ်ကောင်းကောင်းစားကောင်းကောင်းအိတ်ဒါဟာတော့အဲသူကပြုသူထဲမှာပြောထားတာကတော့ဘာလဲဆိုတော့ဘာသာတရားရဲ့အိတ်တာရဲ့နောက်တစ်ခါတေးသချမ်းလေးတွေနားထောင်တာရဲ့နောက်ရေစရာလေးတွေဖန်တီးတာအခုနောက်ပဲကြောင်းသားမေးလိုက်တယ်အေးကြောင်းသားမင်း Facebook ဘာတွေကြည့်နေသလဲသူကစိတ်ပစ္စယာတွေပေါ်လို့ရေစရာစကားလေးတွေပဲကြည့်တယ်ဒါပါတယ်ဒီထဲမှာနော်ရုပ်အညောင်းဖြေတာရဲ့စိတ်အညောင်းဖြေတာဘာနဲ့လောက်ရလဲဆိုရင်ဘာသာတရားရဲ့အဆုံးအမရဲ့နောက်အိတ်တာရဲ့နောက်တူရိယာရဲ့ရည်ရွယ်မှုရဲ့ဒီလေးခုပြတာလို့တယ်နော်ဘာသာတရားကိုင်းဆိုင်တဲ့ပုဂ္ဂိုလ်တွေဟာဘာသာတရားရဲ့အဆုံးအမရတဲ့အခါမှာဘာဖြစ်လဲစိတ်သက်သာမှုရတယ်နောက်တစ်ချက်ကောင်းကောင်းအိတ်တယ်ဒါညာဆက်နိုင်မကြော်နဲ့ဆိုတာအဲ့ဒါမျိုးပေါ့နော်ကောင်းကောင်းအိတ်တယ်ဒါလည်းကိုကျမ်းမာမှုရတာနောက်တစ်ခါငိတ်ညောင်းချူတာတဲ့တချင်းတန်လေးတွေနားထောင်တယ်အဲဒါလည်းတော့ကငိတ်တာပဲတချို့ဆိုဒါတချင်းလေးတွေနားထောင်လဲတောကလေးကငြိမ့်သွားတယ်เนาะဒီရေစရာမောစရာကိုလည်းဟိုတမန်တကာရည်စရာမောစရာကြည့်ရတာရှိသလိုတချို့ဟာလေးတွေကိုရေစရာလုတ်ပလိုက်တာမျိုးပေါ့เนาะဒါဟာလည်းပဲတောကငြိမ့်ကြောင်းပါပဲတဲ့ဒါရမလို့ဒီလိုဘူးတူတာလေးတွေလိုက်ပြီးတော့လေးလာဖတ်ရှုထားခြင်းအပြင်ဒါတောကတက်တာနိုင်တယ်တောကငြိမ့်အောင်ကြံဆောင်နေမယ်အဲ့မှာဒေါက်တာဩစလာကပြောတယ်တဲ့တောကနေခြင်းလို့ရှင်တနေ့စာပဲနေပါတဲ့ဒါလေးကောက်တနေ့စာပဲနေပါတဲ့နောင်ရေးကိုတွေ့ပြီးတော့လဲလူးလှိမ့်မနေပါနဲ့တော့အဲ့တော့သင်္ထန်ကိုတဲ့ဒုက္ခတွေကနေတောင်းညံသူပမာတနတ်နဲ့တေးပြီးတော့ဂျောင်ပိတ်ပြီးတော့ဆော်မယ်ဆိုရင်တော့မှသင်ပါလို့ရမလဲနော်ခုခုကိုအကောင်းဆုံးပြင်ဆင်ထားအဆိုးဆုံးအတွက်လည်းစဉ်းစားထားနော်ဒီလိုမျိုးလေးတွေနဲ့သူကရှင်းရှင်းပြောရရင်တော့ခေါင်းအေးအေးလေးနဲ့
စဉ်းစားပြီးတော့လှုပ်လှုပ်ပေါ့ဘုန်းကြီးတို့ဟိုငငယ်တုန်းကအဲရှိပါတယ်အဲငငယ်တုန်းကအဲပြောရလို့ရှိရင်ရှေးလူကြီးတွေအဲရှေးလူကြီးတွေကပြောခဲ့တဲ့စကားရှိတယ်ရှေးလူကြီးတွေကဘာပြောခဲ့တာလဲဆိုတော့ဒီရောက်ရာရမှာပြောအောင်နေနော်တွေ့တဲ့လူနဲ့တဲ့အောင်ပေါ့ဟောတတတာဟိုအမှတ်တမဲ့ဆိုရင်အဖြစ်ကြရစမ်းအဲတွေ့ရပြောထားတယ်လို့ထင်တာမဟုတ်ဘူးเนาะဒါဒါကဟိုရှေ့ရှေ့လူကြီးတွေကနေပြီးတော့နောက်လူပုဂ္ဂိုလ်တွေဒါတောကဖြည့်ဖြောက်တဲ့နေဟိုတာပြီးခဲ့တာတွေ့တဲ့လူနဲ့တဲ့အောင်ပေါ့เนาะဘာလို့နောက်ပါတော့အဲရှိတာလေးနဲ့လှအောင်ဟုတ်ရတာလေးနဲ့မြအောင်စနောက်ပါတော့ပြိုင်လာရင်အရှုံးပေးဘာလို့နှလုံးအေးတဲ့ဆေးဆိုဟောဒါရှိတယ်เนาะဒီတရားတွေဟာဘုန်းကြီးတို့အတွေ့ဒါအခုအခံအကာအကွယ်ပဲအခုနဆရာကြီးဥတ္တိုလ်ဘာသာပြန်တဲ့ထဲမှာတော့ပါသေးတယ်ဒါတော့ဘဝဟာတာမယာသည်လို့ချင်နေပြီဆိုရင်တော့မှဒုက္ခတွေကြုံနေရတာပေါ့နော်အေးတာမယာသည်လို့ချင်တဲ့ကာလရောက်ရင်တဲ့ဆိုကြပါစို့တာမယာသည်ကိုယ်ထံရောက်ရင်အဲ့တာမယာဒီကိုဖြုတ်ပြီးဖြုတ်အောင်လုပ်လိုက်ပါလေ။အဲ့ဒါလေတဘောကြတယ်။ဘာကြီးတို့တွေ့ရတယ်တချို့လက်နှစ်ဖက်မပါဘူး။အဲ့ဒါကွန်ပျူတာဟိုညာ6တောင်းနဲ့ရိုက်တာဗျာဘုန်းကြီးအန်အောနဲ့အမလီဒီမှာလက်နှစ်ဖက်ကောင်းတဲ့လူကကွန်ပျူတာမရိုက်နဲ့။အဲ6တောင်းနဲ့ရိုက်တာဗျာကဲ။တချို့6တောင်းနဲ့ပဲမလုပ်တယ်စာရေးတယ်ဗျာ။ကဲ။တာမယာဒီရလာရင်ဖြုတ်ပြီးဖြုတ်အောင်လုပ်လိုက်ပါ။အဲ့ဘာလဲဆိုတော့ဒီဆရာမကြီးတယောက်အဲတော့ကညင်းအေးနေထိုင်ရေးဆိုတဲ့အဲမှာပဲဟိုဆရာမကြီးတယောက်ကဟိုသူပြုတ်ပြတာပေါ့နော်ဟိုသူ့ကိုသူသူကလည်းဟိုသူ့ယောက်ျားနောက်လိုက်နေရတဲ့အခါမှာသူကငါတော့တော်တော်ကန်ဆိုးတဲ့လူပဲဆိုပြီးတော့အင်းသူ့ကိုသူဒါစိတ်ပြက်တာသူ့ကိုသူစိတ်ပြက်နေတဲ့အခါကျတော့သူကဘာလုပ်လဲဆိုတော့သူ့မိဘထံပြန်ပြောလိုက်တာပေါ့နော်သူဒီမှာမနေနိုင်တော့ဘူးဆိုပြီးတော့အဲ့မှာလိုရင်းကဘာပြောချင်တာတော့ဆိုတော့သူ့အဖေရနဲ့သူ့ထံကိုစာလေးပြန်လိုက်သူ့အဖေရနဲ့သူ့ထံပြန်တဲ့စာလေးထဲမှာဘုံကြီးမှမြင်တဲ့လောက်ဆိုရင်တော့ဟိုဗာလေးတွေ့လိုက်တော့ဆိုတော့ထောင်ထဲရနေပြီးတော့တဲ့လူနှစ်ယောက်ကအပြင်ဘက်ကိုကြည့်လိုက်တာထောင်ထဲရလူနှစ်ယောက်ထောင်ကျနေတဲ့လူနှစ်ယောက်အပြင်ဘက်ကိုကြည့်လိုက်တော့တယောက်ကဘာမြင်လဲဆိုတော့ရွှတ်အင်ကြီးမြင်တယ်အပြင်ဘက်ကလမ်းကြီးရွှန့်အိမ်မြင်တယ်။တယောက်ကတော့ဘာမြင်လဲဆိုကြဲတာရတယ်မြင်တယ်တဲ့။ဒါလေးကိုသူ့ဖေကအိုက်စာလေးရေးပေးတယ်။အဲ့မှာသူသဘောပေါက်တယ်။အော်ငါဟာရွှန့်အိမ်ကြီးကိုမြင်နေတဲ့လူလိုပဲအားလုံးကိုစိတ်ဆင်းရဲစရာစိတ်ညစ်စရာခါတဲ့ဟိုအပြက်ကိုပဲငါရှိရှုပြီးတော့အဲမြင်နေတယ်ပေါ့နော်။ကြဲတာရမြင်တဲ့လူလိုပဲကောင်းတာလေးတွေငါမြင်ရမှာပါလားဆိုပြီးတော့ဒါသူ့ကိုသူသူဒီနှလုံးသွင်းလေးဟိုပြောင်းပလိုက်တာပေါ့နှလုံးသွင်းလေးပြောင်းပလိုက်တာအဲအဲ့ဒီကနေပြီးတော့သူဟာအဲ့ဒီထားမှာရှိတဲ့အဲတွေ့ရမြင်ရတဲ့ဥစ္စာတွေပေါ်မှာသူလစ်လာအဲဒီလိုနေထိုင်ရင်းနဲ့ပျော့စီရာအဲပဝန်းကျင်လေးချစ်သွားတယ်ဆိုတာလေးတွေ့ရတယ်ဒါကြောင့်မလို့ဒီတော့ကကင်းအောင်နေထောင်တဲ့အခါမှာဟိုစာပေတွေလည်းဖတ်ပါတကယ်လက်တွေ့လည်းကျင်ပါဆရာယူတဲ့တို့ထဲမှာလည်းဘာသာပြန်ထားတာလည်းပါပါတယ်နော်စိတ်တက်ကြွားကြွားနဲ့နေရမယ်တဲ့စိတ်ဝင်စားစရာကောင်းတဲ့စာအုပ်နော်ညဉ့်ညမ်းစာပေတော့မဟုတ်ဘူးစိတ်ဝင်စားစရာကောင်းတဲ့ဘုသူတပေးတဲ့စာပေတွေဖတ်ရမယ်ဒါကိုယ်လက်လှူရှာမှုပြုပါချွတ်ထွက်အောင်လှူရှာပါနော်ဘယ်ကိစ္စမလို့အလျင်ဆိုလို့မလုပ်ပါနဲ့စိတ်ကျဉ်းကျဉ်းချက်ချက်ကြီးမနေပါနဲ့နော်ဒုက္ခတွေ့လာတယ်ဆိုရင်ဒီဒုက္ခငါအတွက်တော့အဲဘယ်လိုခေါ်မလဲကုန်ချမ်းပဲဒီဒုက္ခကိုငါအရင်နေပြုပြီးတော့ဘယ်လိုအဲငါအောင်မြင်အောင်လုပ်မလဲဆိုတာမျိုးပေါ့နော်အဲ့တော့ဘုန်းကြီးတို့ဒါဖရာအလောင်းနေကြတော့နှလုံးသွင်းကအလေးအကျင့်ကတော်တော်လေးရနေတယ်ခေါ်အောင်ပေါ့ဟိုလောကဘက်ကကြည့်ရင်တော့လေလောကအာယုံအရာဆိုရင်တော့ဒါညံ့ခံတယ်လို့သူတို့ပြောမှာပေါ့ဒါမျိုးသူတော်ကောင်းဆိုတဲ့လမ်းကြောင်းနဲ့တစ်ခါတည်းရတော့အတွေးတူချင်မှတူတာအဲ့မှာစတော်တစ်ခုရှိတယ်เออบาซะแล้วสรุปที่มณิ
มันนี่กุมราชไอ้ซ่ามามันนี่กุมราชมาป่าๆเลยสุดก็ตละရှင်บญิงเยนั้นนึงอะอมัตติยะเนาะนั้นนึงอะอมัตติยะก็เลยโหเป็ดหมูจุล่นเลยบ่เป็ดมาได้หมูตะคูหลุดแล้วก็ตละเมงอ่ะไอ้อมัตก็บาลงได้เลยดีดีพญาละแท้มาผู้โหชีพเยชีกาละพญาลาวงาบารณติเมนဖြစ်တယ်เนาะไอ้นี่มานันนวยงาปิ่มมาได้อมัตกูโหเน่นทุบไล่ตาบ่ได้เมียเนี่ยเน่นทุบไล่ตาเน่นทุบไล่တော့ဒီเน่นทุบขายาได้อมัตกาบาลุเลยဆိုတော့โหตะဖက်ကဒီก็ตละเมนเนี่ยตัวปองน่ะบ่ก็ตละเมนเนี่ยตัวปองပြီးတော့ခါတယ်คุณน่ะพญาลาวงเนี่ยဒီဘာရဏတိကိုလာပြီးတော့နေကျူးကြော့တော့နေကျူးကြော့ပြီးတော့ဘုရားအလောင်းဘာရဏတိမင်းကိုထောင်ထဲထည့်ထားလိုက်တယ်ထောင်ထဲထည့်ထားလိုက်ထောင်ထဲထည့်ထားလိုက်တဲ့အခါကျတော့ဘုရားအလောင်းကအဲ့ထောင်ထဲမှာပဲဇံရအောင်အထုတ်လိုက်အဲ့ဒီဇံတရားရအောင်အထုတ်လိုက်တဲ့ဘုရားအလောင်းရဲ့ဒီတရားတစ်ခုသီလတစ်ခုကြောင့်မို့လို့အခုနောက်တော့ကဖန့်ထားတဲ့ကောသလမင်းကြီးဟာဖန့်ထားတဲ့ကောသလမင်းစားရရပြောခုတူမင်းပေါ့တိုင်ပြီလာပြီးတော့အာနာသိနေမင်းအဲ့ဒီမင်းရဲ့ခန္ဓာကိုယ်မှာပူတော်လာတယ်ခါတယ်နေလို့မထီတော့တရားမလို့ရန်သူကိုအောင်းနိုင်ဖို့ဆိုတာဟာလက်နဲ့တမျိုးတည်းနဲ့တော့ကမှာသွားနေတဲ့လမ်းကြောင်းတစ်ခုမဟုတ်ဘူးတရားကိုမြင့်တဲ့မြင့်အောင်မြတ်တဲ့မြတ်အောင်မြင့်ပြီးတော့ကြင့်ကြံခြင်းဟာလည်းရန်သူကိုအောင်းနိုင်ကြောင်းနှီးလမ်းမယ်ရန်သူဆိုးလို့ကိုဆိုးမယ်ရန်သူတိုက်လို့ကိုတိုက်မယ်ဆိုတာလေလိုအပ်တဲ့ခါလိုအပ်တယ်။အဲသို့တော့ဘုရားလောင်းဒီမဟောတရာတို့လိုပဲကိုနိုင်ငံသူနိုင်ငံသားတွေနော်မတရားအပြုမခံရလေအောင်ညင်ငင်းချမ်းချမ်းနဲ့လောကကြီးဓမ္မကြီးတွေကိုဆောင်ရွက်နိုင်အောင်ကာကွယ်ဆောင်ရှောက်ပေးတယ်ဆိုတဲ့အပယဌာနပုံစံမျိုးနဲ့သွားနိုင်ဖို့ကတော့လေလိုအပ်တယ်။အဲအဲ့ဒီမှာဘုရားလောင်းမင်းကโอ้ท่องเนี่ยมาณีเย็นเนี่ยสั่นยะสั่นยะပြီးတော့มาတခါတယ်ကောင်းငင်มาခါတယ်တင်မလင်ခွေပြီးတော့มาနေနေတာအဲ့ဒါခုနလာပြီးတော့အာနာသိမ့်เนี่ยကောသလမင်းခါတခါနာခုပူလောင်လာတယ်အဲ့နေပြီးတော့ဘုရားအလောင်းမင်းထံလာပြီးတော့มาဒီဘယ်လိုပြောမလဲလာပြောတာပေါ့เนาะတင်မင်းကြီးဟာပေါ့เนาะကိုရဲ့စီစဉ်နေအကုန်လုံးစွန့်လိုက်ရနော်အကုန်လုံးတင်မင်းကြီးမှာဘာမှပိုင်တာမရှိတော့အဲ့ဒါလိုဘာမှပိုင်ဆိုင်မှုတွေမရှိတော့တဲ့အခြေအနေတိုင်ပြည်လည်းမပိုင်တော့ဘူးစင်မြေထားအာသာတွေမရတွေဘာမှပိုင်တာမရှိတော့ဒါထောင်ထဲရောက်နေတယ်ဆိုတဲ့ရှင်ဘုရင်တစ်ပါးအတွက်နာမည်ပဲဘုရင်ရှိရတာပိုင်ဆိုင်မှုဘာမှမရှိတော့အဲ့ဒါလောက်အရှုံးကြီးရှုံးနေတာတောင်မှဘာဖြစ်လို့မလို့စိုးရိမ်တော့ကမဖြစ်တာလဲဘာဖြစ်လို့ရုပ်တွေကြည်လင်နေတာလဲအခုလိုတရားတွေတော့ဘာဖြစ်လို့ရသွားတာလဲပေါ့ဆိုတော့မှဘုရားအလောင်းကနေပြီးတော့ဒီတော့ကာကင်ဝေနေနိုင်ရေးဆိုပြီးတော့အဲ့ဒီမှာပြောတယ်ပုပ္ပေဝမစ္ဆံဝိဇဟန္တိဘောကမစ္စောတဏိပုပ္ပတရံဇဟာတိအတတတဘောဂိနောကာမကာမိတတမနာသောစာမဟံတောကကာလီတဲ့နောက်ဥဒေတိအာပုရတိဝေတိစံတော့အန္တတပိတ္တဝါနာပလေတိတူရိယောဝိရိတောမယာတတုကလောကဓမ္မတတမနာသောစာမံသောကကာလီပါပြောလေဤကာမဂုဏ်ဤအာယုန်ဤတိတ်လိုလာနေတဲ့တိုင်းပြည်သူများတိုင်းပြည်လာကျူးကျော်တဲ့ကျူးကျော်မင်းတဲ့အခုသင်ပိုင်ဆိုင်ထားပါတယ်ဆိုတဲ့စီစဉ်ဥစ္စာတွေနော်အဲ့ဒီစီစဉ်ဥစ္စာတွေဟာစီစဉ်ကိုကိုယ်ကစွန့်ပြီးတော့လဲတိတ်သွားနိုင်တယ်အရင်စွန့်ခဲ့တာပေါ့နော်စီစဉ်ဥစ္စာကလည်းပဲကိုယ်ကိုစွန့်ပြီးတော့တိတ်သွားနိုင်တယ်နော်စီစဉ်နေရာလည်းပဲကိုယ်ကိုစွန့်ပြီးတော့တိတ်သွားနိုင်တယ်သို့မဟုတ်ကိုယ်တိတ်သွားရင်လည်းဒီစီစဉ်ဥစ္စာတွေကိုစွန့်သွားနိုင်တယ်စီစဉ်ဥစ္စာတွေဆိုတာဘယ်တော့မှမမြဲပါဘူးတဲ့အဲ့ဒါလို့သူကစွန့်ရင်စွန့်စွန့်ရင်စွန့်သို့မဟုတ်ကိုယ်ကစွန့်ရင်စွန့်စွန့်နဲ့စွန့်တစွန့်စွန့်နဲ့စိုးရမယ်
မမြဲတဲ့အရာတွေပဲဆိုပြီးတော့ဟောဒီစီစဉ်အပေါ်မှာငါနှလုံးသွင်းထားတဲ့အတွက်ကြောင့်ငါမှာတောကမဖြစ်ပါဘူးတဲ့ယန္တုကောသလမင်းတဲ့လောကဓာတ်တရားကိုငါနားလည်ထားပြီးသားလာမင်းကြီးတက်လာတယ်ပြေးလာတယ်ဘလို့ပဲလာကြီးတက်ပြီးတော့ပြေးတယ်ပြောပြောအချိန်တန်လာလဲကွဲပြောက်သွားတာပဲနေမင်းကြီးနော်အဲ့ဒီလာဟာနေထွက်တာနဲ့ဘာဖြစ်သွားလဲလာလဲကွဲပြောက်သွားတာအဲ့နေကြီးလည်းပဲအမိုက်မောင်ကိုပယ်ဖြောက်ပြီးတော့မှထွန်းတောက်ပါတယ်ပြောပြောအချိန်တန်နေလဲဝင်သွားတာဒါကြောင့်စီစဉ်ဥစ္စာတွေယာဓုအာနာတွေဆိုတာဖြစ်ချိန်တန်ဖြစ်တယ်ပြည့်ချိန်တန်ပြည့်တယ်ဒါကြောင့်မလို့ငါမှာတောကဆိုတာမရှိပါဘူးတဲ့ဆိုတဲ့အခါကျတော့ဟိုလောကရဲ့လူဘဝနေကြရတယ်ဆိုတာကဘုန်းကြီးတို့ဟိုစာရဲကပြောသလိုပြောရမယ်ဆိုရင်တော့လူဘဝဆိုတာယာတိဥတုလိုပါပဲနော်လူဘဝဆိုတာယာတိဥတုလိုပဲຢາດີອຸດຸဆိုတာဘယ်လိုသဘောရှိလဲအဲဆောင်းရှိတယ်ຫນွေရှိတယ်မိုးရှိတယ်အဲ့ဒါလိုပဲလူဘဝမှာလည်းပဲအဲຫນွေကာလလိုအဲပူလောင်ပင်မန်းခက်ခဲနေတဲ့ကာလလည်းရှိချင်းရှိမယ်အာဆောင်းတွင်လို့မိုးတွင်လို့အဲတို့အေးချမ်းတဲ့အဲကာလဆိုတာလည်းရှိမယ်နော်ဒါကြောင့်မလို့ကိုကဒီနှလုံးသွင်းလေးကဘယ်လိုမျိုးအာယုန်တွေပဲတွေ့တွေ့ဒီဟာလေးကိုကနှလုံးသွင်းလေးအဲတိတဲ့ငါတဲ့ဆိုးတဲ့လူတွေရှိသေးတယ်ဟောနှလုံးသွင်းလေးကအဲငါတဲ့ဆိုးတဲ့လူတွေရှိသေးတယ်အဲ့ဒါလိုလေးနဲ့လည်းတခါတည်းဟာဘုန်းကြီးတို့ဒါဖြည့်ဖြောက်ရတဲ့ဟာတွေရှိတယ်ဘဝဆိုတာຢာသည်ဥရုလိုပဲအမြဲတမ်းကြီးလဲဆင်းရဲနေတာမဟုတ်ဘူးအမြဲတမ်းကြီးလဲအဲตายရနေတာမဟုတ်ဘူးအဲတခါတည်းဟာဘယ်လိုပြောမလဲအဲຫນွေလိုပူလောင်တာတွေရှိတော့တခါလေးရဆောင်းလို့အချမ်းနဲ့ဆွက်လက်ရှိတယ်။အခြေအနေအကြောင်းတရားတွေဟာဘယ်ဟာမှမြဲတာမဟုတ်ဘူးလောကဓာတ်တရားအပေါ်မှာ။အဲ့လိုမျိုးပြောပြီးတော့မှဘုရားအလောင်းကအဲ့ဒီခုနယန္တုကောသလမင်းကိုဗာပြောလိုက်လေဆိုတော့အလတော်ဂိဟိကာမဘောဂိနာသာတုအတဉ္ဇတောပပ္ပစီတောနာသာတုရာသာနာသာတုအနိတမ္မကာရီယောပန္တိတောကောဒနောတန်နာသာတုနိတံမခတ္တိယောကရိတာနာနိတံမတိတံပတိနိတံမကာရီနောရာစာယသောကိတိစာဝတ္တတိတဲ့လောကမှာတဲ့လူပေါင်းလူလောကမှာနေတဲ့ပုဂ္ဂိုလ်ဒါကာမဘောဂီလူသားလို့ခေါ်တယ်လောကီအာယုံကာမဂုဏ်တွေခံစားနေတဲ့လူသားတွေအတွက်အလှသောတဲ့ပြင်းရတာဟာနတ်သားလူမကောင်းဘူးဒါရမလို့တောကမကင်းတောကတွေကင်းကင်းနဲ့လောကထဲမှာနေထိုင်ခြင်းနဲ့ဆိုရင်မပြင်းနဲ့ဒါပြင်းရင်အလတ္တကုရောသိပ္ပံဆိုတဲ့အတိုင်းပြင်းနေဆိုရင်အတ္တပညာတွေရမှာမဟုတ်ဘူးအာအတ္တပညာတွေမရရင်ဥစ္စာမရမှာမဟုတ်ဥစ္စာမရရင်ဆင်းရဲမှာပဲဆင်းရဲရင်သွားပြီဒါရမလို့လူကောလောကလူပေါင်းလူသားတွေဟာမပြင်းနဲ့တဲ့ပြင်းတာမကောင်းဘူးတဲ့နောက်တကပပ္ပစီတယသေယဟန်တွေအတ္တညတောကိုနှုတ်စိတ်ကိုမဆောင်စည်းခြင်းဟာမကောင်းဘူးဟုတ်တယ်ဒါရှင်ယဟန်နေဆိုရင်ပိုထင်ရှားတယ်ကိုတော်စီမဆောင်စည်းဘူးဆိုရင်လည်းသီလတွေချုပ်ပြမယ်တမာရီတွေပြည့်စုံမယ်ဆိုရင်တရားလည်းတက်မှာမဟုတ်လို့နောင်သားတွေနဲ့လာမှာပဲဒါကြောင့်မလို့ရှင်ယဟန်ဟာစောင့်စည်းရမဆောင်စည်းရင်မကောင်းဘူးတက်ခါရာစမင်းဆိုတာအနိတမကာရီမစူးစမ်းမစင်မခြင်းထင်ရလို့တာဟာမကောင်းမင်းဆိုတာဘာလို့ရမလဲစူးစမ်းဆင်ခြင်ပြီးတော့ပဲလို့ရပန္တီတော်ပညာရှိတဲ့ပုဂ္ဂိုလ်ဟာကောဒနောတဲ့အမြဲထောတာထွက်တာဟာနတ်သားလူမကောင်းဘူးအားလုံး၄ခုလောကီလူသားကာမဂုဏ်ခံစားတဲ့ပုဂ္ဂိုလ်ကြီးပြင်းကြီးတာမကောင်းဘူးယသည်ယဟန်နေဆိုတာကိုနှုတ်စိမဆောင်စည်းရင်မဆောင်လျှောက်ရင်မကောင်းဘူးရှင်ဘီယံဆိုတာမစူးစမ်းမစင်မခြင်းဆင်ရပြူတာမကောင်းဘူးပညာရှိတွေဟာအမြဲထောတာထွက်တာမကောင်းဘူးခတ္တိယောမင်းဆိုတာနိတံမှာစူးစမ်းဆင်ခြင်းပြီးတော့ပြူရမယ်မင်းဟာမစူးစမ်းမစင်ခြင်းမဲနဲ့ပြူမယ်ဆိုရင်အဲ့ဒီမဲ့အတွက်ရတော့စီစဉ်အချမ်းအရာနေကိတိကျော်စောတွေဟာပြည့်စည်သွားမယ်စူးစမ်းဆင်ခြင်ပြုရင်တော့စီစဉ်အချမ်းအရာနေကျော်စောမှုတွေကတိုးပွားမယ်အဲ့ဒီလိုမျိုးပြောပြတော့မှခုသူမင်းလဲဒီကတရားတကိုးကြောင့်သူပူလောင်နေပြီလေနေမထီတော့ဘူးလေအဲ့ဒါတန်းပြီပြန်အပ်ပြီတော့သူတန်းပြီသူပြန်သွားပါတယ်နော်စူးစမ်းဆင်ခြင်ညာနဲ့ရှင်မြဲပင်မင်းကျင်ရာဒါကတော့မဏိကုန်ဒလဆက်ကိုဘုန်းကြီးတို့ယူပြောပြတာအဲ့မလို့
လောကမှာတောကကင်းအောင်နေထိုင်နည်းဟာအဲဘုရားဟောတရားအရာလေးပဲဘုန်းကြီးတို့ရှိပါတယ်အဲလောကနည်းတွေဆိုတာလေလေ့လာပြီးတော့အဲဘုန်းကြီးတို့သင်ယူထားမယ်ဆိုရင်ဒါတွေဟာလည်းပဲအဲတောကကင်းကြောင်းနီလန်ကောင်းနေပါပဲအဲ့တော့ဘုရားဟောတဲ့နည်းတွေရဲ့ဟာလေးနည်းနည်းပြောမယ်ဆိုရင်တော့ဒါတောကကင်းရန်တတိပဌံတိုက်ရိုက်ကိုပါပြီးသားဧကာယနောအယံဘေးခွေမက်ကောတတနံဝိတုဒ္ဓိယတောကပရိဒီဝါနံတမတိကမာယဒုက္ခဒေါမနတနံအဋ္ဌင်ကမာယညာယတအဓိကမာယနိဗ္ဗာနတသစ္စိကရိယာယယတိတံစတတော်တတိပဌနာတဲ့ဟောဒီတတိပဌံအကျင့်မှန်သည်တတနံဝိတုဒ္ဓိယသတ္တဝါတွေရဲ့စိတ်အငြိအကျေးကင်းပြီးတော့တန်ရှင်းစင်ကြယ်ဖို့ရာဧကာယနောမေကောတကြောင်တီးသောလမ်းတစ်ခုတီးသောလမ်းပါပဲတဲ့ကိလေသာစင်ကြယ်စိတ်စင်ကြယ်ပြီးပေါ့စိတ်စင်ကြယ်တော့ကပဲရှိတော့တက္ခတော့ကပရိဒီဝါနံတမတိကမယနော်တော့ကပရိဒီဝါနံတမတိကမယတော့ကဆိုရင်ပူဆွေးဓာရီတော့ကဆိုရင်ပူဆွေးဓာရီပရိဒီဝါငိုကျွေးဓာရီကိုတော့ကပရိဒီဝါတမတိကမယလွန်မြောက်ဖို့ရလဲပဲဟောဒီသတိပဋ္ဌာန်တရားဟာတခုတည်းတော့လမ်းကြောင်းပါပဲလောကမှာရှိတယ်လေအာမိဘလင်မယာသာသမိတေချီပျက်စီပျက်စီခြင်း၃မျိုးအထူးအပြင်တော့ရှေ့၃မျိုးပေါ့ညာတိပြဒနာဆွေမျိုးပျက်စီတဲ့ဘောဂပြဒနာစီစဉ်ဥစ္စာပျက်စီတဲ့ရောဂပြဒနာအနာရောဂထူပြောပျက်စီတဲ့ဒီဘေးကြီးဆိုင်လာရင်ဒါလောကတောကဖြစ်ကြတာပဲအဲ့ဒီဟာမှာတရားခုခံဖြစ်ဖို့ဆိုတော့သတိပဋ္ဌာန်တရားပဲအဲသီလပြဒနာနဲ့ဒေဇီပြဒနာတော့မဖြစ်တဲ့တရားဒါကိုယ့်ရဲ့ကိုယ်ချင်းတရားနဲ့ဆိုင်ကိုယ့်ရဲ့အတိမန်နဲ့ဆိုင်တယ်။ဟိုဟာကတော့ပေါဝန်ကျင်နဲ့ဆိုင်။နော်။ဒါကြောင့်မလို့အဲ့ဒီစိုးရင်တော့ကပူအပူတွေကိုပယ်တတ်နိုင်တာဟာတတိပဌံအကျင့်မှန်ပါပဲတဲ့။အဲ့တော့ဒီတတိပဌံအကျင့်မှန်ဆိုတာဘာတွေတော့အဲဒီဆက်ပြောပါသေးတယ်ညာယတအဓိကမယအရိယမေကိုရဖို့ရလဲဒါတခုတည်းသောလမ်းပဲတဲ့။နိဗ္ဗာန်တသစ္စကရိယာနိဗ္ဗာန်အထိမျက်မှောက်ပြုနိုင်တာလဲတတိပဌံဟာတခုတည်းသောလမ်းပဲ။ဒီတော့ဘုန်းကြီးတို့တတိပဌံဆိုတာဘာလဲ။တတိမပြတ်ဆွေဆွေမြဲမြဲထားပြီးတော့လှုပ်ရှားဆောင်ရတာပဲကိုမူရရှိတယ်ဒါရုပ်ပိုင်းဆိုင်ရာစိတ်ခံစားမှုတွေရှိတယ်ကြံစည်တာရှိတယ်နောက်သဘောတရားပိုင်းရှိတယ်ဟောအဲ့ဒါတွေအပေါ်မှာမိမိတို့ကဘာလုပ်ရမလဲသတိလေးကပ်ပြီးတော့ဒီကာယ ानु ပသနာဆိုတဲ့ကာယ ानु ပသနာပိုင်းဆိုင်ရာပေါ့ကိုလှုပ်ရှားတာတွေအပေါ်မှာသတိလေးကပ်ပြီးတော့ဒေဒီထေတာမတန်သူတွေသူတာမတန်ဆိုတာလည်းရှိနေပါပဲနော်မြင်မြင်တဲ့အတိုင်းကြားကြားတဲ့အတိုင်းအဲ့ကဝေနာ అను ပဒနာနဲ့ပတ်သက်လို့စေတ ानु ပဒနာဓမ္မ ानु ပဒနာဒီတရားတွေအပေါ်မှာတဏီကုံကြီးမှမသားနိုင်ရင်တော့မှတတမမအချိန်လေးတမပြီးတော့မှဒီကာယ ानु ပဒနာဆိုလဲကာယ ानु ပဒနာပေါ်လာတဲ့ယုံနာတရားတွေရဲ့အပေါ်မှာဒါတဲ့ဟိုဖြစ်တိုင်းသိနေအောင်လိုက်ဆောင်ရွက်ရင်းနဲ့ပထမတော့ဖြစ်အောင်လုပ်နေတာမဟုတ်ဘူးသူ့အတူဖြစ်နေတာဖြစ်တာကလည်းအကြာကြီးဖြစ်နေတာမဟုတ်ခဏလေးဖြစ်တာဖြစ်ပြီးရင်ပြည့်စည်သွားတယ်ဆိုတဲ့သူရဲ့အနေစာချင်းရဒုက္ခချင်းအနတ္တချင်းရတဲ့သူပေါ်လာတာဟိုအလုံးလုံးနေဖို့ပဲမသိနေဖို့ဒါဝေနာဆိုတဲ့ဒီအတူပဲခံစားမှုတိုင်းလေးကိုတိပြီးတော့မှနေကြာတော့ကိလေသာငြိမ့်သွားတာငြိမ့်သွားတယ်ဆိုတော့စိတ်တဏှုပါဒနာဆိုတဲ့ပေါ်နေတဲ့စိတ်ကလေးတွေအပေါ်မှာဗာစိတ်ပေါ်နေတယ်လေကိုသိနေဖို့ပဲအဲကျန်တဲ့သဘောတရားဓမ္မနုပါဒနာဆိုပိုးရှင်းတာပေါ့ဒါယုတ်တရားနန္တရားနှစ်ခုလုံးထားမှတ်လို့ရတဲ့တရားတွေဒါရမလို့မြတ်စွာဘုရားကဒီသတိပဋ္ဌာန်တရားကတော့လောကကြီးဓမ္မကြီးတန်တရားလယ်ကြီးလွတ်ကြီးအာကိုထိုက်တဲ့တရားပဲဆိုပြီးတော့ဒါသတိပဋ္ဌာန်တရားဟောထားတာတွေရှိတယ်ဒါကတကယ်ကိုတောကအပူငိမ့်နိုင်တဲ့နီးဘုန်းကြီးတို့တာမန်သွားရထိုင်လျောင်းဆိုတဲ့ဣရိယာပု၄ပါးရိုးရိုးနေုံနဲ့တော့တောကကငိမ့်မှာမဟုတ်ဘူးအဲ့ထဲမှာပါနေနီးလေခုနပြောတဲ့စိတ်အီချမ်းအောင်နေတဲ့နည်းတွေအဲအခြေခံအဖြစ်ဆိုတော့ဗြမဝိဟာရဗြမစိုးတရား၄ပါးနဲ့နေပေါ့အဲဗြမစိုးတရား၄ပါးအခြေခံထားပြီဆိုရင်သီလတွေကလည်းတက်လာတာတမာတိတွေလည်းတက်လာတာပဲအရေးကြီးတာလေးကတော့ကိုယ်စိတ်ထဲမှာဖြစ်နေတာကိုကိုယ်ဘာသာတိဆိုးကောင်းညိတတိညာဖြစ်နေဒါလိုရင်းလေးပဲကိုယ်စိတ်ထဲမှာဖြစ်နေတာကိုကိုယ်ဘာသာတိဆိုးကောင်းညိတတိညာဖြစ်နေသတိတမစင်ဒီနှစ်ပါလူဆွမ်းအင်ရှိနေရင်လူဟာတော့ကဖြစ်เสียရည်မရှိဘူးမဟုတ်ဘူးဟိုပြောရရင်မိဖို့တွေကမိရတော့သူအလုံးလို့ဖို့အတွက်ပဲဖြစ်တယ်လူမလောက်အစားအုပ်မလောက်ဘူးဆိုရလို့ပဲတရားမလို့ဘုန်းကြီးတို့တွေအားလုံးတော့ကเนาะ
กินอ๋องจั่นซ้องนี่มั้ยဆိုတဲ့ဒီစိတ်ထားနဲ့တော့ကกินอ๋องနေထိုင်ပြီးတော့လူဘဝလူခန္ဓာကိုအဲလောကသာသနာကောင်းကျိုးပြုဆောင်ရွက်ပြီးတော့မိတို့မျှော်မှန်းတဲ့နေပါအရောက်ဆောင်ရွက်နိုင်ကြပါစေ။ရောဆရာတော်ကြီးပြောသလိုပဲပစ္စုပန်မှာစိတ်ချမ်းသာအောင်တရားဆောင်အမောင်ကင်းရမည်။ဘဝကူရအပူဝေးစိတ်အေးစီရမည်။နော်။ဒါတရားမိမိတို့လှုပ်ထားရမယ်လို့ဒီ။နော်။ပစ္စုပန်မှာစိတ်ချမ်းသာအောင်တရားဆောင်အမောင်ကင်းရမည်ဆိုတာပစ္စုပန်တည့်တဲ့နေခိုင်းတာ။ဘဝကူရအပူဝေးစိတ်အေးစီရမည်။ဘဝကူဖို့တွေလည်းကြိုတင်ပြင်ဆင်ထားရမယ်။ဟော။နော်။ဒါပါလေကိုယ့်ရဲ့နှလုံးသွင်းနဲ့ကိုယ့်ရဲ့ကြင်ကြံမှုပေါ်မှာပဲမူတည်တယ်နော်ဒါကြောင့်မလို့ဗုဒ္ဓဘာသာသူတော်ကောင်းတိုင်းပြည်ဖြစ်တဲ့မိမိတို့တွေတောကတွေကိုနည်းနည်းသမျှနေအောင်ကြံ့ဆောင်နေထိုင်ကြပါလို့တိုက်တွန်းရင်းနဲ့ပဲအဲဒီနေ့တရားနှိခုံချုပ်ပါတယ်ကုသိုလ်ရှင်တွေအားလုံးဖိတ်ခင်ရန်ကွာကြာမှာချမ်းသာကြပါစေ